ວານນີ້ເວົ້າເລື່ອງສະຫະຊາດ ສິ່ງທີ່ເກີດພ້ອມກັນກັບພະພຸດທະເຈົ້າເນາະ. ເວົ້າເລື່ອງຂຸມຊັບທັງສີ່ ຖ້າເພິ່ນຊິແກ້ບັນຫາປາກທ້ອງ ຫຼືໃຫ້ເຮັດໃຫ້ຄົນລ່ຳລວຍ ເພິ່ນຄືບໍ່ເອົາທອງຄຳໄປແຈກເນາະ. ບັດນີ້ເວົ້າເລື່ອງອຸປະຖາກ ຄືພະອານົນ. ພະອານົນຕັ້ງແຕ່ເລີ່ມໃນອະປະທານທີ່ເພິ່ນເລີ່ມຕົ້ນປາດຖະໜາຢາກເປັນ ທີ່ວ່າຢາກເປັນກໍບໍ່ແມ່ນ ທີ່ວ່າພຸດທະເຈົ້າອົງນັ້ນຮັບຮອງໃຫ້ ຫຼື ພະຍາກອນໃຫ້ກໍວ່າກໍຖືກ. ໃນສະໄໝຂອງພະພຸດທະເຈົ້າ ປະທຸມຸດຕະລະສຳມາສຳພຸດທະເຈົ້າ ເພິ່ນເປັນນ້ອງຂອງພຸດທະເຈົ້າອົງນັ້ນເດ້ ເໝືອນກັບຊາດນີ້ ຊາດນີ້ກໍມາເປັນນ້ອງຂອງພຸດທະເຈົ້າອົງນີ້ເໝືອນກັນ ອົງພະໂຄດົມເຮົານີ້ ຊາດນັ້ນເປັນນ້ອງຊາຍຄົນລະແມ່ ຈັກວ່າລະ ນ້ອງຊາຍຄົນລະແມ່ເດີ. ນັ້ນແຫຼະ ແບບດຽວກັນນີ້ແຫຼະກັບພຸດທະເຈົ້າອົງນີ້. ໃນສະໄໝນັ້ນເພິ່ນກໍຊື່ວ່າສຸມະນະ ພະພຸດທະເຈົ້າອົງນັ້ນຊື່ວ່າພະປະທຸມມຸດຕະລະສຳມາສຳພຸດທະເຈົ້າ ຄູ່ບາລະມີຊື່ວ່າພະນາງສຸລັດຖະຄະ ຜູ້ເປັນຄືພະລາຫຸນກໍໄດ້ແບບຢ່າງມາຈາກສຸວັດທະນະກຸມານ ຄືເປັນລູກ ລັກສະນະນັ້ນ. ຕາມທຳມະດາແລ້ວ ພະອານົນນະ ຖ້າຊິນ້ອມຈິດເຂົ້າໄປ ນ້ອມໂສດເຂົ້າໄປ ເພື່ອຊິຟັງທຳ ເພື່ອໃຫ້ບັນລຸອະລະຫັນໃນສະໄໝນັ້ນກໍໄດ້ ແຕ່ວ່າເພິ່ນບໍ່ອັນນັ້ນເດ້ ເພິ່ນ ນັ້ນແຫຼະ ຄືຄຳວ່າເສຍສະຫຼະຕົວເອງ ເຂົ້າໃຈບໍ່? ນັ້ນແຫຼະ ນີ້ກໍອີກໜຶ່ງ ເອີ້ນວ່າເປັນຄູ່ບາລະມີຂອງພຸດທະເຈົ້ານີ້ ຄູ່ບາລະມີໃນພຸດທະອຸປະຖາກ ເຂົ້າໃຈບໍ່ລະ? ຢາກເປັນແບບພະສຸມະນະພຸດທະເຈົ້າ ຊຶ່ງສະໄໝນັ້ນ ພະອົງນັ້ນ ພະເປັນພຸດທະອຸປະຖາກ ກໍຊື່ວ່າສຸມະນະເໝືອນກັນ ສຸມະນະ ພະອານົນກໍຊື່ວ່າສຸມະນະ ພະພຸດທະອຸປະຖາກຂອງພຸດທະເຈົ້າກໍຊື່ວ່າສຸມະນະ ວ່າຂໍໄດ້ທຳບຸນ ຫຼືໃຫ້ທານ ຮັກສາສິນເຖິງ 7 ມື້ນັ້ນ ຜູ້ຂ້າບໍ່ໄດ້ປາດຖະໜາສິ່ງໃດເລີຍ ນອກຈາກຢາກເປັນພຸດທະອຸປະຖາກ ດຸດດັ່ງວ່າພະເຖລະເຈົ້າອົງນີ້ ອົງນີ້ກໍຄືພະສຸມະນະ ເພິ່ນກໍຊື່ວ່າສຸມະນະ. ພະພຸດທະອົງກໍເລີຍເລັງພະຍານເບິ່ງແລ້ວ ຕໍ່ໄປໃນການຂ້າງໜ້າ ເທີນະ ໂດຍປະມານ 100,000 ກັບ ເພິ່ນກໍວ່າໄປ ເທີຈັ່ງໄດ້ເປັນພຸດທະອຸປະຖາກຂອງພະພຸດທະເຈົ້າອົງໜຶ່ງໃນພາຍພາກໜ້າ ຊື່ວ່າສະມະນະໂຄດົມ ພຸດທະບິດາຊື່ສຸໂທທະນະ ມານດາຊື່ສິລິມະຫາມາຍາ ເພິ່ນກໍເວົ້າໄປ. ນີ້ຈັ່ງວ່າກວ່າຊິສຳເລັດແຕ່ລະອັນແຕ່ລະຢ່າງ ມັນແມ່ນຂອງງ່າຍນະ ແລ້ວພວກເຮົາຊິມາອີ່ຫຍັງກັນນະ ເລື່ອງແຄ່ນີ້ນະ ເລື່ອງແຄ່ສົມບັດຕົວເອງມີແຄ່ຂີ້ດັງ ກໍບໍ່ໄດ້ທຽບອີ່ຫຍັງໄດ້ເນາະ. ພູດເຖິງວ່າພຸດທະອຸປະຖາກ ຫຼືເອີ້ນວ່າຄູ່ບາລະມີໃນພຸດທະອຸປະຖາກ. ເຮົາຊິເຂົ້າໃຈແຕ່ວ່າຄູ່ບາລະມີແປວ່າຜົວກັບເມຍ ມັນບໍ່ແມ່ນເດ້ ຊິບອກໃຫ້ເດີ. ຄູ່ບາລະມີ ຮຽກວ່າສາວົກຄູ່ບາລະມີ ຄືພະໂມກຄັນລາ ພະສາລີບຸດຕ່າງຫາກ. ຜູ້ເລີດໃນທາງທຸດົງຄະວັດຈັ່ງຊີ້ ເປັນຄູ່ບາລະມີທາງຜູ້ເລີດທາງທຸດົງຄະວັດ ເໝືອນພະກັດສະປະ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ກໍເລີຍວ່າແຕ່ລະພະອົງ ພະອົງແມ່ນພະສົງກໍຕາມ ກໍເສຍສະຫຼະຕົນເອງຂະໜາດເດ້ ມັນບໍ່ທຳມະດາເດ້. ເສຍສະຫຼະຈັ່ງໃດ? ແທນທີ່ຊິນ້ອມໂສດເພື່ອທີ່ຈະຟັງ ສົ່ງກະແສຈິດໃຄ່ຄວນພິຈາລະນາຕາມ ກໍບັນລຸອະລະຫັນໄດ້ໃນຊາດນັ້ນເລີຍແມ່ນ ແຕ່ວ່າຄືບໍ່ເອົາ ຄືບໍ່ເອົາ ມາທົນອີ່ຫຍັງກັບພວກເຮົາເນາະ ເພື່ອຢາກໃຫ້ພວກເຮົາໄດ້ແບບນີ້ແຫຼະ ເພື່ອຊິຮັກສາສາສະໜາມາເລື້ອຍໆ ຈັ່ງຊັ້ນ. ພະອານົນກໍສົມປາດຖະໜາ ທີ່ຈິງກໍເພິ່ນຈະບັນລຸຕອນນັ້ນກໍໄດ້ ແຕ່ວ່າບໍ່ເອົາ ຍາວມາເລີຍ ເພື່ອຈະໃຫ້ຄວາມເຕັມ ເພື່ອຈະໃຫ້ຄວາມສົມບູນໃນການສ້າງສາສະໜາຂອງພະພຸດທະເຈົ້າ ພະພຸດທະໂຄດົມເຮົານີ້ເອງ. ແລະ ພະໂມກຄັນລາ ພະສາລີບຸດໃນສະໄໝນັ້ນກໍເກີດເໝືອນກັນ ແຕ່ກໍເປັນຕາມໜ້າທີ່ຂອງແຕ່ລະອົງຕ່າງໆນານາ. ມີພະໂມກຄັນລາ ພະສາລີບຸດນີ້ເກີດເປັນລືສີ ມີລູກສິດບໍລິວານຢ່າງລະຄົນລະ 10,000 ອົງ ຈັກວ່າລະ ພະພຸດທະອົງເຂົ້າສູ່ສະມາບັດນານຢູ່ 7 ມື້ ກໍພາກັນເຮັດດອກໄມ້ດອກຫຍັງມາ ເປັນເຄື່ອງກາງກັ້ນ ກາງຮົ່ມໃຫ້ ເຮັດດອກໄມ້ກາງກັ້ນ ກໍບອກໝູ່ບໍລິວານຕ່າງໆ ໄປຫາມາເຄື່ອງປະດັບປະດາກໍວ່າໄປ. ເມື່ອພະພຸດທະອົງອອກຈາກສະມາບັດມາແລ້ວນະ ພວກລູກສິດຂອງພະໂມກຄັລລານະ ພະສາລີບຸດ ນັ້ນເປັນລືສີນັ້ນນະ ສາລະທະຫຍັງນີ້ລະ ສາລະທະດາບົດ ຫຼືຫຍັງນີ້ລະ ລືມລະ. ແຕ່ວ່າລູກສິດບໍລິວານຂອງພະໂມກຄັລລານະ ພະສາລີບຸດ ນ້ອມໂສດເພື່ອທີ່ຈະຟັງ ບັນລຸອະລະຫັນເບິດ. ແຕ່ວ່າຜູ້ເປັນຄູເປັນອາຈານນີ້ບໍ່ບັນລຸ ເພາະວ່າຫຍັງ? ສະຫຼະຕົວເອງເພື່ອປາດຖະໜາເປັນສາວົກຂອງພຸດທະເຈົ້າໂຄດົມເຮົາ ເຂົ້າໃຈບໍ່ລະ? ນັ້ນແຫຼະ ກໍເລີຍວ່າເຂົາເຈົ້າມີແຕ່ເສຍສະຫຼະ ເສຍສະຫຼະ. ແລ້ວພວກເຮົາເຮັດຫຍັງນີ້? ມາເອົາຫຍັງນີ້ເນາະ? ມາຜິດຖຽງກັນເລື່ອງໃດນີ້ນະ? ເຂົາລໍແຄ່ແຫຼສ່ຳນີ້ໜຶ່ງກໍມາຫາຜິດຖຽງກັນເນາະ. ຊັ້ນແຫຼະ ມາຖຽງກັນເອົາຫຍັງ? ຖຽງກັນເອົານະລົກບໍ? ເຂົາເຈົ້າເສຍສະຫຼະເຖິງຂະໜາດນັ້ນ ຈຶ່ງບອກວ່າຍາກນັກໜາທີ່ຈະຫາບຸກຄົນຜູ້ເສຍສະຫຼະເພື່ອຜູ້ອື່ນໂດຍໄມ່ຫວັງສິ່ງໃດຕອບແທນ. ໄມ່ຮູ້ຈະຫາບຸກຄົນອີກຈຳນວນເທົ່າໃດ ຈຶ່ງຈະໄດ້ບຸກຄົນຜູ້ເປັນເຊັ່ນນີ້ພຽງສັກໜຶ່ງຄົນ. ແມ່ນບໍ່? ຍາກທີ່ສຸດຄືພະພຸດທະເຈົ້າ ລອງລົງມາຈັ່ງພະພຸດທະເຈົ້າແລ້ວກັບຄູ່ບາລະມີ ຄູ່ບຸນບາລະມີ ຄືພະນາງພິມພາຈັ່ງຊີ້. ນີ້ສອງພະນາງ ສອງພະອົງນີ້ຍາກຄັກແລ້ວ. ຕໍ່ມາຍັງມາມີຄູ່ສາວົກອີກເດ້. ຈັ່ງຊັ້ນແລ້ວ ແລ້ວຜູ້ທີ່ປາດຖະໜາຊິໄປເປັນລູກ ເພື່ອຊິໃຫ້ທານນັ້ນສົມບູນ ເຫັນບໍ່ລະ? ບໍ່ທຳມະດາເດ້. ຄືພະລາຫຸນຈັ່ງຊີ້ ນັ້ນແຫຼະ ແລ້ວຕ້ອງມີພາຫະນະອັນເປັນພາຫະນະອອກບວດພ້ອມ ຍານພາຫະນະອອກບວດ. ພະພຸດທະເຈົ້າເຮົາກໍເຄີຍເປັນຍານພາຫະນະອອກບວດແລ້ວເດ້. ມັນເປັນມ້າ ຫຼືເປັນຊ້າງມັ້ງ ເປັນມ້າມັ້ງເດ້ ບໍ່ໄດ້ເປັນຢ່າງດຽວເດ້. ບາງພະຊາດທີ່ເປັນຍານພາຫະນະອອກບວດຂອງພະພຸດທະເຈົ້າອົງໃດອົງໜຶ່ງ ກໍເປັນຊ້າງມັ້ງ ເປັນມ້າມັ້ງ ເປັນຢູ່ຈັ່ງຊີ້ເດ້. ລັກສະນະນັ້ນແຫຼະ ກໍເລີຍໃຫ້ທຸກຄົນເຂົ້າໃຈວ່າທຸກສິ່ງທຸກຢ່າງເພິ່ນເຮັດໄວ້ເບິດແລ້ວ ເພິ່ນສ້າງໄວ້ເບິດແລ້ວ ທຸກຢ່າງຍ່ອມມີເຫດໃຫ້ເກີດ. ຢາກໄດ້ສິ່ງໃດກໍເຮັດສິ່ງນັ້ນລະອອກ ສະຫຼະສິ່ງນັ້ນລະອອກ ຮູ້ຈັກບໍ່ລະ? ຖ້າເຮົາສະຫຼະທຸກຢ່າງ ເຮົາຈັກໄດ້ທຸກຢ່າງ ແຕ່ໄມ່ເອົາສັກຢ່າງທີ່ໄດ້ ຮູ້ຈັກບໍ່ລະ? ຈັ່ງຊັ້ນຕົວະ. ບາງຊາດເພິ່ນກໍເກີດເປັນມ້າ ເປັນຍານ ເປັນມ້າພາຫະນະ, ບາງຊາດກໍເກີດເປັນຊ້າງພາຫະນະເດ້. ສ່ວນມາກກໍມີຢູ່ສອງຢ່າງນີ້ແຫຼະ ແຕ່ເປັນສັດ ເຂົ້າໃຈບໍ່ລະ? ຄືໃນຊາດນີ້ກໍເປັນມ້າ ມ້າກັນທະກະນີ້ ເຫັນບໍ່? ມ້າກັນທະກະ ກັນທະກະນີ້ກໍ ກັນທະກະເທບພະບຸດ ດຽວນີ້ກໍຢູ່ໃສກໍວ່າຢູ່ດຸສິດ, ແຕ່ໃນຕຳລາເຂົາຂຽນໄວ້ວ່າມ້າກັນທະກະນີ້ບັນລຸໂສດາບັນໄປແລ້ວ. ບໍ່ແມ່ນ, ມ້າກັນທະກະນີ້ເປັນພະໂພທິສັດ ແຕ່ວ່າບໍ່ທັນໄດ້ຮັບພຸດທະທຳນາຍ. ເພາະມ້າກັນທະກະນີ້ຍັງບໍ່ທັນໄດ້ ຍັງເປັນນິຍະຕະ ແບບວ່າສາມາດປ່ຽນແປງໄດ້ ເປັນອະນິຍະຕະ ປ່ຽນແປງໄດ້ ບໍ່ທັນໄດ້ເປັນນິຍະຕະ ອະນິຍະຕະ ຍັງໄມ່ແນ່ນອນ. ເອີ້ນວ່າອະນິຍະຕະ ຍັງໄມ່ທ່ຽງແທ້ ຍັງໄມ່ແນ່ນອນ ສາມາດປ່ຽນແປງໄດ້ ລາໄດ້ ຄືນໄດ້ ຈັ່ງຊັ້ນ. ສ່ວນນິຍະຕະນີ້ລາບໍ່ໄດ້ ຄືນບໍ່ໄດ້ ຕ້ອງເປັນຢ່າງດຽວ. ນັ້ນແລ້ວ ມ້າກໍເສຍສະຫຼະເພາະມ້ານີ້ ແຕ່ກີ້ກໍເປັນຄົນ ບໍ່ແມ່ນເປັນມ້າດອກ ແຕ່ເຫັນຕົວຢ່າງວ່າ ໂອ້ ເຮັດຈັ່ງໃດນໍນີ້ ໃນຊາດທີ່ເປັນຄົນ ໃນຊາດທີ່ເປັນກະສັດຊ້ຳເດ້. ໃນກັນທະກະນີ້ ກັນທະກະນີ້ເຄີຍເປັນກະສັດມາກ່ອນ. ກໍມີພະພຸດທະເຈົ້າອົງໜຶ່ງ ບໍ່ໄດ້ແມ່ນຊາດນີ້ ບໍ່ໄດ້ແມ່ນ ບໍ່ມີໃນ 28 ອົງນີ້ ເຂົ້າໃຈບໍ່? ບໍ່ມີໃນ 28 ອົງນີ້ ແຕ່ວ່າມີເລີຍໄປນັ້ນໄປອີກ ເປັນພະພຸດທະເຈົ້າພຸດສະ ພະພຸດທະເຈົ້າພຸດສະ ສຳມາສຳພຸດທະເຈົ້າເປັນກະສັດ. ພະພຸດທະອົງພຸດສະ ສຳມາສຳພຸດທະເຈົ້າເປັນມ້າ ເອີຍ ບໍ່ແມ່ນ ອັນຂີ່ຍານພາຫະນະ ອັນເປັນເຄື່ອງອອກບວດ ຄືຂີ່ມ້າ. ກໍເລີຍຂໍຢາກເປັນສິ່ງທີ່ໄດ້ນຳພາພະພຸດທະເຈົ້າອົງນັ້ນອອກບວດ ທຳບຸນທຳຫຍັງກໍວ່າຢາກໄດ້ເປັນມ້າ ເພື່ອຊິເປັນພາຫະນະນຳພະພຸດທະເຈົ້າອອກບວດນະອົງໃດອົງໜຶ່ງ. ເບິ່ງດູນະ ທຳມະດາບໍ່? ຄວາມເສຍສະຫຼະຂອງເຂົາເຈົ້າ ນັ້ນແຫຼະ ເຂົາເຈົ້າກໍສັ່ງສົມມາເລື້ອຍໆໆ. ຫຼາຍຊາດຢູ່ດອກ ພະພຸດທະເຈົ້າ ປຸນນະລະສິກຂີສຳມາສຳພຸດທະເຈົ້າ ພະພຸດທະສຳມາສຳພຸດທະເຈົ້າ ພະ ຍັງຈັກຊິເວົ້າໄປຫຍັງດອກ ວ່າສ່ຳນີ້ໜຶ່ງຫານີ້ ເຖິງຄິດຍາກໄປຫຍັງກະດອກເນາະ ພໍກຳການີ້ ດຽວນີ້ກະເລີຍ ຕັ້ງແຕ່ກະຂອງຄິດບໍ່ອອກ ຄິດໜ້າພະພຸດທະເຈົ້າອອກ ຄິດຊື່ບໍ່ອອກ ຄິດໜ້າອອກ ຟັງໄວຍາກອນ ເລີຍສີ່ອະສົງໄຂໄປແລ້ວເດ້ນີ້ ຄິດໜ້າອອກ ແຕ່ວ່າຄິດຊື່ບໍ່ອອກ ແນວນັ້ນກໍມີ ຈັ່ງຊັ້ນແຫຼະ ມະຫາກັນຕະກະກໍເປັນຜູ້ເສຍສະຫຼະຜູ້ໜຶ່ງ ແຕ່ວ່າກໍປາດຖະໜາໂພທິສັດ ແຕ່ວ່າຕອນນີ້ ຫຼັງຈາກເພິ່ນຕາຍຈາກເປັນມ້າແລ້ວນະ ມ້ານີ້ຫົວອົກແຕກຕາຍເດ້ ຫົວອົກແຕກຕາຍ ບໍ່ແມ່ນຄຽດແຄ້ນຫຍັງເດ້ ດີໃຈ ປື້ມໃຈ ທີ່ໄດ້ສົ່ງຕໍ່ພະພຸດທະເຈົ້າໂຄດົມເຮົານີ້ ພະພຸດທະເຈົ້າໂຄດົມເຮົານີ້ ເຄີຍເປັນຍານພາຫະນະຂອງພະພຸດທະເຈົ້າແຕ່ລະຫຼາຍອົງ ຫຼາຍລ້ານຊາດ ກວ່າຊິໄດ້ມາເປັນຈັ່ງຊີ້ ຕ້ອງໄດ້ເປັນທຸກຢ່າງ ເຫັນບໍ່? ເໝືອນກັບມະຫາກັນຕະກະມາເປັນມ້ານີ້ ແລ້ວກໍຊິເປັນຢູ່ອີກ ຈົນກວ່າຊິສົມບູນໄດ້ ສົມບູນແບບເດ້ ອະຈິນໄຕ ພວກນີ້ ພວກເຮົາອາດຈະບໍ່ເຄີຍຟັງເນາະ ບໍ່ເຄີຍຟັງກໍແລ້ວກັນນາ ບໍ່ມີຜູ້ໃດກ້າເວົ້າກໍແລ້ວກັນນາ ແນວຈັ່ງຊີ້ ນັ້ນແຫຼະ ເປັນຫຍັງຄືເວົ້າໃຫ້ຟັງ ເວົ້າພວກເຈົ້າຟັງ ວ່າອັນພວກແມ່ຊີມັນຜິດກັນດູໂພດ ກໍເລີຍເວົ້າຟັງແດ່ຫັ້ນນາ ມັນຈະຊີ້ແຕ່ກັນພວກອັນຫີຂ້ຽວເນາະ ຈັ່ງຊັ້ນແຫຼະ ມາຖຽງກັນອີ່ຫຍັງພໍສ່ຳນີ້ນະ ເບິ່ງເຂົາເຈົ້າເສຍສະຫຼະຕົວເອງມາບັດນີ້ ພຸດທະເຈົ້າເຮົາເຄີຍຍັງເປັນຊ້າງມັ້ງ ເປັນມ້າມັ້ງ ຫຼາຍຊາດບັດນີ້ ເພື່ອຊິເປັນຍານພາຫະນະ ເພື່ອຊິເຮັດໃຫ້ເກີດບາລະມີສົມບູນເດ້ ບາລະມີເຊື່ອຊິສົມບູນໄດ້ ມັນບໍ່ທຳມະດາ ຄືມະຫາກັນຕະກະຕອນນີ້ ທີ່ຈິງແລ້ວ ຫຼັງຈາກຂຶ້ນໄປສູ່ດຸສິດແລ້ວ ກໍອະທິຖານຕົວເອງລົງມາເກີດ ຮູ້ຈັກບໍ່ນີ້? ລົງມາເກີດ ບໍ່ໄດ້ເປັນຢູ່ຫັ້ນເລີຍ ແລ້ວກໍບໍ່ຕົງຕາມຕຳລາທີ່ວ່າເປັນພະໂສດາບັນ ແຕ່ເກີດເປັນຄົນຫຼາຍດຽວນີ້ ຈັ່ງຊັ້ນ ມ້າ ນັ້ນແຫຼະ ຄືໃຫ້ພວກເຮົາຄິດເຖິງຄວາມເສຍສະຫຼະຂອງເຂົາເຈົ້າທີ່ຊິຮັກສາທຳ ທີ່ຊິຮັກສາພຸດທະອົງແຫ່ງຄວາມຮູ້ທັງຫຼາຍ ເພື່ອຊິສືບຕໍ່ສານທຳໃຫ້ແກ່ໝູ່ລັກ ໝູ່ພະສົງທັງຫຼາຍ ເຂົ້າໃຈບໍ່ນະ? ຮັບໃຊ້ທຳ ສົ່ງຕໍ່ທຳ ກໍເລີຍສືບຕໍ່ສານທຳ ສື່ສານ ຫຼື ຫຼາຍໆຢ່າງທີ່ວ່າມານັ້ນແຫຼະ ຮັກສາອົງພຸດທະ ອົງພຸດທະນີ້ແປວ່າຄວາມຮູ້ທັງໝົດ ອົງທຳມະນີ້ຕາມຄວາມເປັນຈິງ ທີ່ເປັນແນວທາງໃຫ້ພວກເຮົາປະຕິບັດຕາມ ອົງສັງຄະກໍໝາຍເຖິງພວກເຮົາເອງ ພວກເຮົາຊິເປັນຫຍັງກໍແລ້ວແຕ່ເດີ ຂຶ້ນຢູ່ກັບຕົວເຮົາເອງ ເຮົາເປັນຜູ້ກຳນົດຕົວເຮົາເອງ ບໍ່ແມ່ນຜູ້ໃດກຳນົດໃຫ້ເຮົາ ມະຫາກັນຕະກະກໍເສຍສະຫຼະ ພະອານົນກໍເສຍສະຫຼະ ເຫັນບໍ່ນີ້? ພະນາງພິມພາກໍທັງຍິ່ງຍອດຢູ່ແລ້ວ ເສຍສະຫຼະຕົວເອງເພື່ອຊິໃຫ້ເປັນທານສົມບູນ ເບິ່ງດູ ທານລູກທານເມຍ ພະລາຫຸນກໍເສຍສະຫຼະຕົວເອງເພື່ອຊິທານໃຫ້ມັນສົມບູນໃນທານ ຈັ່ງຊັ້ນແລ້ວ ທານຂອງພາຍນອກບໍ່ຍາກເດ້ ແຕ່ວ່າເຮົາໄດ້ອວດກັນຢູ່ຫັ້ນແຫຼະ ທານຂອງພາຍນອກກໍຊື່ ໄມ້ຕົ້ນໜຶ່ງກໍຖາມຢູ່ເລີຍ ໄດ້ບໍລິຈາກເສົາໃຫ້ເພິ່ນຢູ່ເດ້ ຊ່ອຍເພິ່ນຢູ່ເດ້ ວ່າຊັ້ນ ເຂົາເອົາຊີວິດໃຫ້ບໍ່ແຮງເລີຍ ປະສາສະມັນກໍມາຖາມເນາະ ນັ້ນແຫຼະ ເພາະບາງຢ່າງນີ້ຂົ່ມຂີ່ຄວາມທີ່ຈະມີທີ່ໜຽວໄວ້ແດ່ ຫຼືຂົ່ມຂີ່ຄວາມຢາກອວດອ້າງຕົວເອງວ່າຕົວເອງເດັ່ນ ຕົວເອງເກັ່ງ ຕົວເອງເສຍສະຫຼະຫຼາຍເນາະ ນັ້ນແຫຼະ ພູດເຖິງວ່າຄວາມເສຍສະຫຼະຂອງເຂົາເຈົ້າ ເພື່ອຈະສືບສານ ແລະ ສົ່ງຕໍ່ພະທຳ ພະພຸດ ພະທຳ ເພື່ອຈະໃຫ້ເຂົ້າເຖິງອົງພະສົງ ຄືບຸກຄົນທັງຫຼາຍທີ່ປະຕິບັດໄດ້ນີ້ແຫຼະ ເອີ້ນວ່າພະສົງ ເປັນຜູ້ເສຍສະຫຼະ ເປັນຜູ້ສົງເຄາະຜູ້ອື່ນໄດ້ ກໍວ່າ ທີໜຶ່ງກໍຄືພະພຸດທະເຈົ້າ ຄູ່ພະພຸດທະເຈົ້າຕີຄູ່ກັນເລີຍກັບພະນາງ ຊ້ຳຖືວ່າທີໜຶ່ງທັງສອງພະອົງ ຕ້ອງມາລອງມາຄືຜູ້ເປັນລູກ ຄືພະລາຫຸນ ຈັ່ງຊັ້ນແລ້ວ ພະອານົນ ພະໂມກຄັນລາ ພະສາລີບຸດ ມື້ນີ້ກໍໄລ່ລົງມາບັດນີ້ ນັ້ນແຫຼະ ເພື່ອທີ່ເຈົ້າຊິຮັກສາອົງພຸດທະ ໝາຍເຖິງອົງແຫ່ງຄວາມຮູ້ທັງຫຼາຍ ໃນການອອກຈາກທຸກ ອອກຈາກການວຽນວ່າຍຕາຍເກີດ. ເອີ້ນປະຕິບັດທຳ ຄືແນວທາງການປະຕິບັດເພື່ອໃຫ້ພົ້ນທຸກຕາມຄວາມເປັນຈິງ. ພຸດທະ ທຳມະ ຈຶ່ງເປັນໜຶ່ງດຽວກັນ. ພະສົງຄືພວກເຮົາທຸກໆຄົນກໍເປັນພະສົງໄດ້ທັງນັ້ນ. ຜູ້ໃດເສຍສະຫຼະ ຜູ້ນັ້ນຈຶ່ງຈະເປັນພະສົງ ສາມາດສົງເຄາະຜູ້ອື່ນໄດ້ດ້ວຍ. ເອີ້ນສົງ ສົງເຄາະຕົນເອງ ແລ້ວກໍສົງເຄາະຜູ້ອື່ນ. ສົງເຄາະຜູ້ອື່ນຄືສົງເຄາະຕົວເອງ. ທຳຮ້າຍຜູ້ອື່ນຄືທຳຮ້າຍຕົວເອງ. ຊ່ວຍເຫຼືອຜູ້ອື່ນຄືຊ່ວຍເຫຼືອຕົວເອງ. ອະໄພຜູ້ອື່ນຄືອະໄພຕົວເອງ. ເຂົ້າໃຈບໍ່ລະ? ແໝ ມີແຕ່ແນວສະຫຼະອອກເດ້. ບໍ່ໄດ້ມາຖຽງຜິດຖືກກັບໃຜ. ເຂົ້າໃຈບໍ່ລະ? ຜູ້ເພິ່ນສະຫຼະແລ້ວ ແຕ່ວ່າເຮົາລະລຶກນຶກເຖິງບຸນຄຸນເພິ່ນແດ່ນະ. ກໍບໍ່ມີແຕ່ລະອົງ ແຕ່ລະອົງມາສືບສານສົ່ງຕໍ່ທຳໃຫ້ພວກເຮົາ. ໂອ້ຍ ແຕ່ເອົາເບິ່ງອັນອິດສະຣາເອວ ເບິ່ງຕ່າງປະເທດທີ່ເຂົາບໍ່ແມ່ນແນວໝູ່ນີ້ນະ ຄິດວ່າເຂົາຊິໄປສະຫວັນຢູ່ບໍ່? ແມ້ແຕ່ເກີດເປັນຄົນກໍຍັງຍາກ ຊິໄປສະຫວັນອີ່ຫຍັງ? ພາສາຈັ່ງຊັ້ນ ມັນບໍ່ໄດ້ຕ່າງຈາກກິ້ງກືໄສ້ເດືອນເດີ້ ຄົນພວກນັ້ນ ຈັກວ່າ ເຂົາບໍ່ໄດ້ມີອົງພຸດທະ ເຂົາບໍ່ມີໂພທິຈິດ ເຂົາບໍ່ໄດ້ມາສືບສານສົ່ງຕໍ່ທຳແບບນີ້ເດ້. ແລ້ວພວກເຮົານັ້ນນະ ຄືປະໝາດແທ້ນະ. ນັ້ນແຫຼະ ກໍຖືວ່າປະໝາດເດ້ ຈັກບໍ່ລະ? ບໍ່ຕ່າງກັນຈາກເຂົາເດ້ ຖ້າຖຽງກັນເນາະ. ຖ້າຍົກຕົນເປັນຄົນສຳຄັນນັ້ນ ຖ້າຖຽງ ຖ້າອ້າງນັ້ນອວດນີ້ນັ້ນ ບໍ່ຕ່າງກັນ. ນັ້ນແຫຼະ ເຮັດໄປ. ຜູ້ໃດຊິໄປເສຍສະຫຼະທີ່ສຸດສ່ຳພະພຸດທະເຈົ້າກັບພະນາງພິມພານີ້ ແລ້ວກໍຕໍ່ລອງມາກໍຄືພະລາຫຸນ. ຂະໜາດນາງອຸບົນວັນນາກໍຍັງ ຫຼີກຕົວອອກໄດ້ເນາະ. ເພາະຫຍັງ? ສູ້ພະລາຫຸນບໍ່ໄດ້. ກັນຫາ ແລະ ຊາລີ ສະໄໝນັ້ນ ຈັ່ງຊັ້ນແຫຼະ. ມ້າກັນທະກະກໍຍັງເສຍສະຫຼະແໝເນາະ. ເກີດມາເປັນຍານພາຫະນະຂອງພະພຸດທະເຈົ້າໂຄດົມ ພໍໄດ້ເພິ່ນຂີ່ອອກບວດ ເຂົາພໍໃຈແຄ່ນັ້ນ ມັນບໍ່ທຳມະດາເດ້. ເຂົາພໍໃຈແຄ່ນັ້ນເດ້ ກັນທະກະ ພໍໃຈແຄ່ວ່າໃຫ້ໄດ້ຂີ່ກູອອກບວດນາ ນີ້ ສົມປາດຖະໜາແລ້ວນີ້. ບັດນີ້ອະທິຖານ ຕັ້ງໃຈມຸ່ງໝັ້ນສູ່ຈຸດໝາຍ. ອະທິຖານແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍດ້ວຍຄວາມພຽນພະຍາຍາມຂອງຕົນ ບໍ່ແມ່ນຂໍເດີ້. ຈັ່ງຊັ້ນແຫຼະ ເພິ່ນກໍສົມປາດຖະໜາເພິ່ນແລ້ວ ດີໃຈແລ້ວ ດີໃຈຈົນຫົວອົກແຕກຕາຍແລ້ວ ກໍໄປສະຫວັນຕົວະ. ນັ້ນແຫຼະ ສິ່ງທີ່ເກີດພ້ອມ ບອກສິ່ງທີ່ເກີດພ້ອມ ຄືວ່າກັນທະກະກໍເກີດພ້ອມກັນລະກັບພະພຸດທະເຈົ້າ ພະອານົນກໍເກີດພ້ອມເດ້ ຮູ້ຈັກບໍ່ລະ? ແຕ່ເປັນລູກຄົນລະແມ່ ແມ່ດຽວກັນບໍ່ໄດ້ເດ້. ແມ່ພຸດທະເຈົ້າຊິມີທ້ອງຜູ້ນັ້ນເປັນຜູ້ດຽວເທົ່ານັ້ນເດ້. ແລ້ວແມ່ພະພຸດທະເຈົ້ານີ້ກໍເສຍສະຫຼະເດ້ ຈັກວ່າລະ? ຕ້ອງຕາຍພາຍໃນ 7 ມື້ ເບິ່ງດູນັ້ນນະ. ຄືເຈົ້າ ພວກເຮົາຮູ້ຍິນວ່າວັນອັດຖະມີບູຊານີ້ ມັນຊິແມ່ນວັນຫຍັງ ແມ່ນບໍ່ລະ? ຕົງກັນເດ້ກັບມື້ເຜົາແມ່ ເຖິງເຜົາພຸດທະເຈົ້າພ້ອມ ເຫັນບໍ່ລະ? ມັນບໍ່ແມ່ນຄວາມບັງເອີນດອກ ຄວາມບັງເອີນບໍ່ມີໃນໂລກ. ອັດຖະແປວ່າແປດ ສັດຕະເຈັດ ອັດຖະແປດ ນະວະເກົ້າ ທັດສະ 10. ໂອ້ ສອນບາລີພ້ອມກູບາດນີ້ ປານນັ້ນວ່າບໍ່ໄດ້ຮຽນຫາມນີ້ເນາະ ຕາສິນ. ນັ້ນແຫຼະ ແມ່ເພິ່ນກໍເສຍສະຫຼະຂະໜາດໃດ ແຕ່ວ່າແມ່ເພິ່ນໜັກກວ່າລູກອີກເດ້ເນາະ ເພາະວ່າຈະຕ້ອງເກີດເປັນແມ່ພະພຸດທະເຈົ້າເຖິງຫ້າພະອົງ. ເອົາ ຜູ້ໃດຊິເກີດດົນກວ່າກັນເນາະ? ແມ່ເພິ່ນພຸ້ນແຫຼ້ວເນາະ. ອີແມ່ໃຫຍ່ສິລິມະຫາມາຍາພຸ້ນແຫຼ້ວ. ຈັ່ງຊັ້ນແຫຼະ ຍັງຊິໄດ້ເກີດອີກຢູ່ເດ້. ຊິໄດ້ເກີດກັບພະສີ ຊິວ່າເກີດເປັນແມ່ພະສີອີກ ເພາະວ່າເພິ່ນໄປຫຼົງໃນມາຍາແຫ່ງຄວາມດີ ເມົາໃນຄວາມດີເດ້. ຄຳວ່າມາຍາ ຈັກວ່າຜູ້ຫຼົງ ຜູ້ມົວເມົາໃນຄວາມດີ ເອີ້ນສິລິ. ຄືຢາກດີຢາກເດັ່ນກວ່າໝູ່ນັ້ນນະ ຈັກບໍ່ລະ? ກໍເລີຍວ່າ ສົມນ້ຳໜ້າອີແມ່ຄືກັນລະວະ ແທນທີ່ຊິເຂົ້ານິບພານກັບອົງນັ້ນ ອົງນັ້ນ ອົງນັ້ນໄປໂລດນະ. ນັ້ນແຫຼະ ເອີ້ນວ່າຜູ້ຫຼົງມົວເມົາ ຜູ້ຈົມຢູ່ກັບຄວາມດີ. ຄຳວ່າສິລິມະຫາມາຍານັ້ນ ມາຍາກໍຫຼອກລວງຊັ້ນຕົວະ ແມ່ນບໍ່ຊັ້ນ? ຈັ່ງຊັ້ນກໍ ສິລິນັ້ນແປວ່າຄຸນງາມຄວາມດີອັນສູງສຸດ. ຖ້າຊິເວົ້າເລື່ອງສິລິຕ່າງໆ ສິລິ ບຸກຄົນຜູ້ໃດໃຫ້ທານດ້ວຍສາລານິຍະທຳມາກ່ອນ ນະ ຫຼາຍໆຢ່າງ ສິລິກໍຊິໄປຢູ່ກັບຜູ້ນັ້ນ. ຄຳວ່າສິລິອາດຊິເປັນເຄື່ອງໝາຍດຸດດັ່ງວ່າ ເໝືອນລູກແກ້ວກໍໄດ້ ໄປຢູ່ນຳໄກ່ກໍໄດ້ ໄປຢູ່ນຳເປັດກໍໄດ້ ຫຼືໄປອັນໃດອັນໜຶ່ງທີ່ເປັນແກ້ວ ທີ່ມັນຕິດຢູ່ຕາມໝ່ອງໃດໝ່ອງໜຶ່ງກໍໄດ້. ແຕ່ວ່າບາງຄົນໂລບ ເຫັນເຂົາມີສິລິ ຢາກໄດ້ສິລິເຂົາ ຖ້າເຈົ້າຂອງບໍ່ມີຄວາມດີ ມັນຊິໄປຄອງໄດ້ຈັ່ງໃດເນາະ? ອັນນີ້ກໍນອກເໜືອອີກແລ້ວ ນອກເໜືອຄວາມຮູ້ພໍສູ່ເຮົາຊິຮັບໄດ້. ດຽວມັນຊິບໍ່ແລ່ນຕາມຫາສິລິບໍ? ຖ້າຢາກໄດ້ກໍບໍ່ຍາກດອກ ກົດເອົາໃນລົດນັ້ນເດີ ສິລິ ສິລິ ຫວຍອອກອະໄລ? ຢູ່ຖາມຫາແມ່ມຶງເຫຼີ ມັນຊິວ່າຫັ້ນເນາະ ຕາສິນ. ມັນເວົ້າອີ່ຫຼີເດ້. ອີ່ຫຍັງກໍເຂົາວ່າ ສິລິ ສິລິ ທຳໄມເມຍອັນເຖິງເລີກກັບເຮົາ? ກໍມຶງໄມ່ດີໄງ ໄອ້ສັດ ວ່າຊັ້ນ. ເຂົາກໍເລີກກັບມຶງຊິ ໄອ້ສັດ ວ່າຊັ້ນ. ຫົວ ວ່າຊັ້ນ. ເຮົາກໍເລີຍເຫັນເຂົາເຮັດໃນໂທລະສັບ ຫົວຕົວະ ມັນກໍເວົ້າສຽງແບບນັ້ນອີ່ຫຼີແໝເນາະ. ກໍມຶງໄມ່ດີນີ້ ໄອ້ສັດ ເຂົາກໍເລີກກັບມຶງຊິ ວ່າຊັ້ນ. ຊັ້ນແຫຼະ ແຫຼະ ຄິດເຖິງຄວາມເສຍສະຫຼະຂອງພະພຸດທະເຈົ້າແຕ່ລະພະອົງ ຄວາມເສຍສະຫຼະຂອງແມ່ພະພຸດທະເຈົ້າ ພໍ່ພະພຸດທະເຈົ້າ. ພໍ່ນີ້ບໍ່ທັນໄດ້ສູ້ແມ່ຊ້ຳເດ້ ພໍ່ໃຫຍ່ສຸໂທດະນະນີ້ ແມ່ຍັງຕ້ອງມາລຳບາກຕາກຕຳອີກຢູ່ເດ້ ຍັງມາອີກຢູ່ ຈະຕ້ອງມາເປັນແມ່ຂອງພະສີອະລິຍະເມດໄຕອີກ ຈັ່ງຊິເຂົ້ານິບພານໃນຊາດນັ້ນ. ຈັ່ງຊັ້ນລະ ພະອານົນກໍເສຍສະຫຼະຕົວເອງ ບໍ່ຍອມບັນລຸ ເພື່ອຊິໄດ້ເປັນພຸດທະອຸປະຖາກ. ພະລາຫຸນກໍບໍ່ຍອມຄືກັນ ກໍເພື່ອຊິໄດ້ເປັນລູກ ກໍເພື່ອຊິໄດ້ມາເປັນເຄື່ອງສົ່ງເສີມສະໜັບສະໜູນໃນການບຳເພັນບາລະມີໃຫ້ສົມບູນ. ຖ້າບໍ່ມີພະລາຫຸນກໍສົມບູນບໍ່ໄດ້ ຖ້າບໍ່ມີແມ່ພິມພາກໍສົມບູນບໍ່ໄດ້. ຈັ່ງຊັ້ນແຫຼ້ວ. ໂອ້ ມັນທຳມະດາຢູ່ແນວມັນເນາະ. ພວກເຈົ້າຄິດຍາກລຳບາກນຳເພິ່ນບໍ່ດຽວນີ້ ຫຼືຊຶງລຶງຢູ່ ຫຼືຖຽງກັນຊື່ໆບໍ ຫຼືແນວໃດເນາະ? ຄິດເຖິງອີ່ຫຍັງຂະໜາດນັ້ນບໍ່? ບໍ່ເດ້ເນາະ. ແຍ່ງມາມ່າກັນນີ້ບໍ? ຈັ່ງຊັ້ນແຫຼ້ວ ແຍ່ງມາມ່າກັນບໍ ຫຼືແຍ່ງນ້ຳ? ມຶງເອົານ້ຳໄປຫຼາຍຂວດ ວ່າຈັ່ງຊັ້ນບໍເນາະ? ຫຼືຖຽງກັນເລື່ອງເຄື່ອງຊັກຜ້າຈັ່ງຊີ້ບໍ? ໂອ້ຍ ກູຢາກຫົວເດ້. ດຽວຊິມີເຄື່ອງຊັກຜ້າ ໄປທຸດົງກໍຢາກເອົາເຄື່ອງຊັກຜ້າແບກໄປນຳເດ້ເນາະ ແມ່ນບໍ່? ບາງຄົນຊິເອົາຮອດຄົນໃຊ້ໄປນີ້. ແມ່ໃຫຍ່ປະຊາບໍດີໂຄຕະມີອອກບວດ ເດີນທາງຈາກກຸງກະບິລະພັດນີ້ ຈົນເຖິງລາຊະກຶນີ້ ທ້າວເປົ່າ ກັບບໍລິວານອີກ 12,000 ຄົນ ທຳມະດາບໍ? ເດີນເທົ້າເປົ່າເດີ ຄິດເບິ່ງຄວາມອົດທົນເພິ່ນນີ້ ກະສັດ ຊຶ່ງຢູ່ໃນຄວາມສະໜຸກສຸກສະໜານ ແລະ ສະບາຍແມ່ນບໍ່? ໃສ່ລອງເທົ້າຕີນນຸ່ມໆເດ້ ແຕ່ວ່າດ້ວຍຄວາມພຽນພະຍາຍາມ ແລະ ສັດທາອັນໝັ້ນຄົງຕັ້ງໝັ້ນຂອງເພິ່ນເອງ ເດີນເທົ້າເປົ່າ ກັບໝູ່ພວກບໍລິວານທັງຫຼາຍ 12,000 ອົງ ໄປຮອດພຸດທະເຈົ້າບໍ່ໄດ້ໃຫ້ບວດເລີຍທີດຽວເດ້. ໂອ້ຍ ໄປຢູ່ລຳບາກຕາກຕຳຢູ່ໃນຫັ້ນບັກຫຼາຍເດ້ ຈົນສັນຕະຕິອາມາດໄປມ້ຽນພວກເດຍລະຖີພວກນັ້ນຕາຍ ແລ້ວກໍກົບເກືອນໂດຍການສ້າງວັດລາຊາຍາຕິការາມ ຈັ່ງໄດ້ເປັນວັດ ຈັ່ງໄດ້ບວດເດ້ນັ້ນນະ. ພະອານົນພະຍາຍາມດີ້ນລົນຂົນຂວາຍໃຫ້ແມ່ພໍແຮງເດ້ ກໍແມ່ພະອານົນເວີຍ ຈັກວ່າລະ ນາງປະຊາບໍດີໂຄຕະມີ ນາງປະຊາບໍດີໂຄຕະມີເປັນນ້ອງສາວຂອງແມ່ໃຫຍ່ສິລິມະຫາມາຍາ ເຂົ້າໃຈບໍ່ລະ? ແລ້ວກໍມີອີກຜູ້ໜຶ່ງ ນາງມັງຄະລາຫຍັງນີ້ແຫຼະ ມີເອື້ອຍນ້ອງສາມຄົນ ພໍ່ໃຫຍ່ສຸດໂທມ້ຽນເບິດ ເອົາເບິດ ເອົາໂລດ ເອົາແລ້ວກໍໄປນິບພານຢູ່ດອກເນາະ ຕາສິນ ເອົາວ່າຕາສິນເຈົ້າ ເອົາຄືກັນລະວ່າຊັ້ນ ຍີ່ໂປ ເອົາຄືກັນລະວ່າຊັ້ນ. ຈັ່ງວ່າເອີ້ນສິ່ງທີ່ເກີດພ້ອມ ເອີ້ນວ່າສະຫະຊາດ ຕົ້ນສີມະຫາໂພ ກວ່າຊິເກີດຕົ້ນ ຕົ້ນໄມ້ຕັດສະຮູ້ຂອງພຸດທະເຈົ້າໄດ້ ເພິ່ນກໍປູກຕົ້ນໄມ້ທີ່ເປັນເຄື່ອງໝາຍສັນຍະລັກຂອງພຸດທະເຈົ້າໄວ້ທຸກພະອົງຄືກັນເດ້. ບໍ່ວ່າຊິຕົ້ນຫຍັງ ຕົ້ນກາກະທິງບໍ ຕົ້ນອະສັດຖະພຶກກໍຄືຕົ້ນໂພນີ້ແຫຼະ ຕົ້ນປ່າເປ້ງກໍຄືຕົ້ນໂພຄືກັນເດີ ມັນຫຼາຍຊື່ ມັນສາມສະໄໝ. ສະໄໝແລກ ຕົ້ນໂພເຮົາທີ່ເຮົາເຫັນດຽວນີ້ ຊື່ວ່າອະສັດຖະພຶກ. ໃນລະຫວ່າງນັ້ນ ພ.ສ. 1000 ເອີ້ນວ່າປ່າເປ້ງ ພວກເຮົາເລີຍເອີ້ນຕົ້ນໂພ. ນີ້ສະໄໝນີ້ເອີ້ນຕົ້ນໂພ. ຫຼາຍຕົ້ນໄມ້ຕັດສະຮູ້ຂອງພຸດທະເຈົ້າ ຕົ້ນມ່ວງກໍເປັນຕົ້ນໄມ້ຕັດສະຮູ້ ຕົ້ນຊາງນາວກໍຕົ້ນໄມ້ຕັດສະຮູ້ ຕົ້ນວ້າໃຫຍ່ກໍເປັນຕົ້ນໄມ້ຕັດສະຮູ້ ໄຜ່ໃຫຍ່ກໍເປັນຕົ້ນໄມ້ຕັດສະຮູ້ຂອງພຸດທະເຈົ້າອົງໜຶ່ງ ຕົ້ນປະດູ່ ຕົ້ນແຄຝອຍ ຕົ້ນແຄຮາວ ແຄອາວ ກໍເປັນຕົ້ນໄມ້ຕັດສະຮູ້ເດ້. ຕົ້ນຈຳປາ ມື້ນີ້ຈຳປາໃຫຍ່ ຈັ່ງຊັ້ນແຫຼະ ຈຳປາໃຫຍ່ເດີ. ແລ້ວກໍຕົ້ນຫຍັງອອກລູກ ລືມແລ້ວນີ້ ຕົ້ນອອກລູກໄໝ? ຕົ້ນສາລະ ຕົ້ນສາລະນີ້ກໍເປັນຕົ້ນໄມ້ຕັດສະຮູ້ຄືກັນເດ້. ພຸດທະເຈົ້າເຮົາກໍເຄີຍປູກມາເບິດທຸກຕົ້ນ ຄິດເບິ່ງທຸກພົບຊາດປູກມາຕະຫຼອດນະ. ຂະໜາດນັ້ນເດ້ ເຂົາເຈົ້າເຮັດ ກວ່າຊິສຳເລັດເປັນພະພຸດທະເຈົ້າໄດ້ ຕົ້ນໄມ້ກໍຕ້ອງປູກແບບເປັນເຄື່ອງສັນຍະລັກຂອງພະພຸດທະເຈົ້າແຕ່ລະພະອົງ ພະອົງ ເທົ່າທີ່ຈຳໄດ້ ຈັ່ງຊັ້ນແຫຼະ. ແລ້ວກໍໃນສະໄໝເພິ່ນສະເຫວີຍຊາດເປັນໂພທິສັດທີ່ເປັນຄົນ ຫຼືຊິເປັນຫຍັງກໍແລ້ວແຕ່ ຖ້າເພິ່ນເຫັນຕົ້ນໄມ້ນັ້ນ ເພິ່ນຊິລະນຶກເຖິງພະພຸດທະເຈົ້າອົງໜຶ່ງຂຶ້ນມາໂລດ. ຕົ້ນວ້າຈັ່ງນີ້ ນີ້ ຕົ້ນວ້າໃຫຍ່ນີ້ ປຶບ ນີ້ຊິນຶກເຖິງພຸດທະເຈົ້າອົງນັ້ນ ຈັກບໍ່ລະ? ຄວາມນຶກກໍຢູ່ໃນໃຈຂອງເພິ່ນເອງ ຄືນາມວັດຖຸນັ້ນແຫຼະ ຈັກບໍ່? ມັນມີມາກ່ອນນົກຍູງອີກເດ້ ເຫັນບໍ່ລະ? ນັ້ນແຫຼະ ໄປເຫັນຕົ້ນຈຳປາໃຫຍ່ ເພິ່ນກໍນຶກເຖິງພະພຸດທະເຈົ້າ, ຕົ້ນແຄຝອຍ, ຕົ້ນຊາງນາວ, ຕົ້ນກຸມ ກຸມບົກ ມື້ນີ້ ທີ່ເພິ່ນເກີດເປັນຄົນນັ້ນນະ ປູກທຸກພົບຊາດ ເບິ່ງດູນີ້ ແລ້ວກວ່າຊິສຳເລັດໄດ້ ສິ່ງເຫຼົ່ານີ້ມັນບໍ່ທຳມະດາເດ້. ແລ້ວພວກເຮົາມາແຄ່ເອົາຍອດມັນນີ້ແໝ ພວກເຮົາມາເອົາແຄ່ລົມຫາຍໃຈຢູ່ໃນຮູດັງເຮົານີ້ແໝ ມາທຳຄວາມຮູ້ສຶກຢູ່ແຄ່ລົມຫາຍໃຈນີ້ໜຶ່ງແໝ. ຖືວ່າເພິ່ນຊິສຳເລັດໄດ້ ເບິ່ງດູນັ້ນນະ ຄິດເບິ່ງຄວາມຍາກລຳບາກ. ເກີດເປັນຊ້າງຢູ່ເທົ່າໃດຊາດ ເປັນມ້າເທົ່າໃດຊາດ ເພື່ອຊິເປັນຍານພາຫະນະໃນການອອກບວດໃຫ້ພະພຸດທະເຈົ້າ ເພື່ອໃຫ້ມັນເຖິງຄວາມສົມດຸນໄດ້ ສົມດຸນແຫ່ງບາລະມີໄດ້ ມັນທຳມະດາ. ປູກຕົ້ນໄມ້ກໍ ຕົ້ນໄມ້ທຸກຊະນິດຊ້ຳເດ້ ອັນທີ່ພະພຸດທະເຈົ້າອົງໃດກໍຕາມ ໃນການຕັດສະຮູ້ກັບຕົ້ນໄມ້ນັ້ນ ຈັກວ່າເປັນພຸດທານຸສະຕິ ປູກແລ້ວເປັນພຸດທານຸສະຕິໂລດ. ຕົ້ນໄຊໃຫຍ່ນັ້ນແຫຼະ ຕົ້ນນິໂຄຣດ ກໍຕົ້ນໄຊລະ ນິໂຄຣດກໍເລີຍ ຕົ້ນໄຊ ມື້ນີ້ກໍແມ່ນ ພວກເຮົາເຄີຍຮູ້ຈັກບໍ່ນີ້? ຕົ້ນດູ່ກໍເປັນຕົ້ນໄມ້ຕັດສະຮູ້ຂອງພະພຸດທະເຈົ້າ ພວກເຈົ້າກໍເຄີຍຮູ້ຈັກບໍ່? ບໍ່ຮູ້ຈັກ ຖ້າບໍ່ເວົ້າໃຫ້ຟັງເນາະ. ຕົ້ນດູ່ມື້ນີ້ບໍ່ຈັກ ຕົ້ນໄຜ່ໃຫຍ່ກໍບໍ່ຈັກ ວ່າເປັນຕົ້ນໄມ້ຕັດສະຮູ້ຂອງພະພຸດທະເຈົ້າອົງໜຶ່ງ. ຕົ້ນຈຳປາກໍບໍ່ຮູ້ຈັກ ນີ້ ວ່າເປັນຕົ້ນໄມ້ຕັດສະຮູ້. ຕົ້ນຈັນຫອມຈັນແດງນີ້ກໍບໍ່ຈັກອີກ ກໍເປັນຕົ້ນໄມ້ຕັດສະຮູ້ອີກ ນັ້ນແຫຼະ. ແຕ່ວ່າເປັນຫຍັງຄືຈັ່ງປູກ ເປັນຫຍັງເຮົາຄືຈັ່ງເຮັດ? ເພື່ອເປັນເຄື່ອງເຕືອນສະຕິຕົວເອງ. ຫັນໜ້າໄປທາງໃດເຫັນແຕ່ພະພຸດທະເຈົ້າໂລດ ຈັກວ່າລະ. ຫັນໜ້າໄປຫາຕົ້ນນັ້ນ ປະດູ່ຈັ່ງຊີ້ ກໍຄິດເຖິງພຸດທະເຈົ້າອົງນັ້ນໂລດ ອະໂນມະຕັດສີໂລດນາ. ຫັນໜ້າໄປເຫັນຕົ້ນຈຳປານີ້ ອອກມາເຫັນຕົ້ນຈຳປາກໍນຶກເຖິງພະເຈົ້າອົງໜຶ່ງໂລດ. ເຫັນຕົ້ນໄຜ່ກໍນຶກເຖິງພະເຈົ້າອົງໜຶ່ງໂລດ. ຕົ້ນໂພກໍເຫັນໂລດ ນຶກເຖິງພຸດທະເຈົ້າ ແຕ່ລະອົງ ແຕ່ລະອົງ ແຕ່ລະອົງ. ຂະໜາດນັ້ນເດ້ ອັນຄິດຢູ່ດຽວນີ້ ອັນພຸດທານຸສະຕິຢູ່ດຽວນີ້. ແລ້ວພວກເຮົາມັນຫຍັງນຸສະຕິດຽວນີ້ເນາະ? ໄກ່ນຸສະຕິບໍ ເປັດນຸສະຕິບໍ ມາມ່ານຸສະຕິບໍ ຫຼືແນວໃດເນາະ? ໄກກັນບໍ່ລະ? ປານນັ້ນເຮົາຍັງວ່າເຮົາປະໝາດ ຂີ້ທູດກຸດຖັງ ຂີ້ໝູຂີ້ໝາຢູ່ ຍັງປະໝາດຫຼາຍຢູ່ເດ້ ຫຼວງພໍ່ ອັນນີ້ ຈັກວ່າລະ. ແລ້ວພວກເຈົ້າຊິສ່ຳໃດດຽວນີ້ເນາະ? ວ່າແຕ່ຫັນໜ້າອອກໄປທາງປ່າ ຕົ້ນໄມ້ແຕ່ລະຕົ້ນ ນຶກເຖິງພຸດທະເຈົ້າແທບຊິທຸກຕົ້ນເອົາໂລດ. ດຽວເບິ່ງຕົ້ນມ່ວງ ຕົ້ນມ່ວງກໍເປັນຕົ້ນໄມ້ຕັດສະຮູ້ເດີ ຈັກວ່າລະ. ຕົ້ນມະມ່ວງ ຈັ່ງຊັ້ນລະ. ຕົ້ນກຸມ ບໍ່ທັນໃຫຍ່ເນາະ ຕົ້ນກຸມ ແຕ່ກໍນຶກເຖິງຂອງເຮົາມັນນ້ອຍໆໜຶ່ງເດນີ້ ຕົ້ນຊ້າງນ້າວບໍ່ທັນມີ ແຖວນີ້ບໍ່ມີຕົ້ນຊ້າງນ້າວ. ຜູ້ໃດມີຕົ້ນຊ້າງນ້າວກໍເອົາມາໃນເຖີນ. ຕົ້ນຊ້າງນ້າວຢູ່ນະຄອນພະນົມບໍ່ອຶດດອກ ເຕັມທົ່ງເຕັມທ່າຢູ່. ໄມ້ຊ້າງນ້າວ ເຂົາວ່າ ເຂົາເອົາງ່າມັນມາຕົ້ມ ອັນ ແກ້ຢາເຈັບທ້ອງ ຫຼືກະເພາະວ່າຊັ້ນ. ກໍຕົ້ມໄປນັ້ນແຫຼະ ຕົ້ມກໍບໍ່ເຊົາ ແມ່ງກໍເອົາຕາຍແລ້ວມັນເຊົາ ນະຕາສິນ. ເພິ່ນວ່າເຮົາມີຫຼາຍຢູ່ ສາລະເຮົາກໍມີຫຼາຍຢູ່. ພູດເຖິງວ່າຕົ້ນໄມ້ແຕ່ລະຕົ້ນມີຄວາມໝາຍທັງນັ້ນເລີຍ ສຳລັບທີ່ເຮົາພາປູກໂດຍນີ້ ຈັກບໍ່ນີ້ ມີຄວາມໝາຍເຖິງໃຜ? ມີຄວາມໝາຍເຖິງເປັນພຸດທານຸສະຕິ ນຶກເຖິງພະພຸດທະເຈົ້າແຕ່ລະພະອົງ ພະອົງ ແລະ ລະລຶກເຖິງບຸນຄຸນອັນຍິ່ງໃຫຍ່ ອັນມະຫາສານ ອັນຫາປະມານບໍ່ໄດ້ ສຳລັບເຮົາເອງ ຄືພະພຸດທະເຈົ້າອົງແຕ່ລະອົງນະ ເຮົາປູກຕົ້ນໄມ້ແຕ່ລະຕົ້ນມີຄວາມໝາຍເບິດ. ຈັ່ງຊັ້ນລະ ຄວາມໝາຍກໍຄືນຶກເຖິງພະພຸດທະເຈົ້າ. ເຖິງວ່າຕົ້ນກາກະຄິງກໍລອບບ້ານລອບວັດເຮົາຢູ່ນີ້ ຕົ້ນສາລະກໍລອບຢູ່ນີ້ ບໍ່ແມ່ນແຕ່ຄວາມໝາຍອັນນັ້ນຢ່າງດຽວ. ຕົ້ນທີ່ແມ່ສິລິມະຫາມາຍານີ້ ໜ້ຽວກິ່ງກ້ານນັ້ນໂນ້ມລົງມາເພື່ອຊິອອກລູກ ເວົ້າງ່າຍ ອອກລູກຊະ. ຈັ່ງຊັ້ນແລ້ວ ອອກກໍອອກບໍ່ຄືໝູ່ເດ້ ອອກມາທາງຕີນແລ້ວຍ່າງໂລດເດ້ເນາະ. ອອກແລ້ວຍ່າງໄດ້ພ້ອມເຈັດກ້າວເດ້. ຜູ້ຮັບກ່ອນຄືໃຜ? ພວກເທວະດາ ພວກພົມເທວະດາຮັບກ່ອນ ປະຄອງໃຫ້ພະອົງຍ່າງໄປກ່ອນ ຍ່າງໄປໄດ້ເຈັດກ້າວ ແລ້ວກ່າວຄຳອັນເປັນຍອດຍິ່ງ ຫຍັງລະ ລືມແລ້ວ ໂລກັດສະມິງ ຫະໂມສະມິ ສະຫະມັດສະມິ ຫຍັງພວກນັ້ນ ເຮົາຈະເປັນເລີດໃນໂລກ ເຮົາເປັນຜູ້ເລີດໃນໂລກ ຊາດນີ້ຈະເປັນຊາດສຸດທ້າຍຂອງເຮົານະ ກ່າວຄຳອັນນັ້ນແຫຼະ. ຈັ່ງຊັ້ນ ຫາຍາກ. ພູດເຖິງຄວາມເສຍສະຫຼະຂອງເພິ່ນ ເພື່ອຊິຮັກສາທຳ ເພື່ອຊິສົ່ງຕໍ່ທຳ ແລະ ເພື່ອຊິໃຫ້ເກີດທຳມະ ເພື່ອຊິເກີດພຸດທະ ມາໃຫ້ພວກເຮົາ ແລ້ວພວກເຮົານີ້ມາຖົກມາຖຽງອີ່ຫຍັງກັນນະ ມາແຍ່ງຊິງອີ່ຫຍັງກັນນະ. ພວກເຈົ້າລອງຈິນຕະນາການເອົາກໍໄດ້ ຂຶ້ນໄປຢູ່ໂດຍ ພໍມັນເຫັນດາວຫຼາຍໆ ແລ້ວກໍໃຫ້ຫຼຽວເບິ່ງໂລກເຈົ້າຂອງແດ່. ເອົາ ຂຶ້ນໄປຈັກຊັ້ນໃດລະ ປະມານ 1500 1600 ກິໂລເດີ. ຈາກໂລກມະນຸດຂຶ້ນໄປໃນສະຫວັນຊັ້ນຈາຕຸມນະ ປະມານນັ້ນແຫຼະ. ວືດຂຶ້ນໄປ ຫຼຽວເບິ່ງໂລກເຈົ້າຂອງດູ ກູຢູ່ໃສໜໍນີ້ເດີ. ຖ້າຊິຫຼຽວໄປເບິ່ງໂລກອຸດຕະຣະກຸລຸທະວີບ ປຸບເພວິເທຫະທະວີບ ຫຼື ອະມອນໂກຍານະທະວີບ ມັນກໍໄກຢູ່ ໄກກວ່ານີ້ອີກ ໄກກວ່າ 1500 ກິໂລຢູ່. ນັ້ນແຫຼະ ທີ່ລອງຈິນຕະນາການຂຶ້ນໄປ ແມ່ນພວກເຈົ້າຫຼຽວຂຶ້ນໄປເທິງຟ້າດຽວນີ້ກໍໄດ້ ນອນເບິ່ງດວງດາວ. ຫາເປັນໂລກມະນຸດຢູ່ໝ່ອງໃດ ກູຢູ່ໝ່ອງໃດໜໍຂອງໂລກກໍໄດ້ເດີ ກໍຄິດບໍ່ອອກເນາະ ແມ່ນບໍ່? ຈະຈ່ອມຈົມກໍຢູ່ອັນແນວນີ້ຫຼາຍ ປ່ອຍຖິ້ມແດ່ຫຼາຍໆຢ່າງ ໃນຄວາມເຫັນແກ່ຕົວ ໃນທິດຖິແປວ່າຄວາມເຫັນ ໃນມານະແປວ່າທີ່ມັນຝັງຢູ່ໃນໃຈ ເພື່ອຈະເອົາຊະນະກັນ ຖິ້ມໃນມານະທິດຖິ. ມັນມີຫຍັງດອກ ຈັກໜ້ອຍກໍຕາຍ. ຕາຍແລ້ວ ສິ່ງທີ່ມັນຄາຢູ່ໃນມານະ ສິ່ງຄາຢູ່ໃນທິດຖິ ສິ່ງຄາຢູ່ໃນໃຈພວກເຈົ້າເອງ ຄວາມຮູ້ສຶກພວກເຈົ້າເອງນັ້ນແຫຼະ ໂຕທີ່ພາເກີດ ພາຕາຍ. ເຈົ້າຂອງເອງເດ້ ເກີດເອງຕາຍເອງ ບໍ່ແມ່ນຜູ້ອື່ນເດ້. ນັ້ນວ່າເຮົາຄິດເຖິງພຸດທະເຈົ້າ ແມ້ກະທັ່ງຕົ້ນໄມ້ທຸກຢ່າງ ເຮົາກໍນຳມາເປັນເຄື່ອງລະລຶກນຶກເຖິງພຸດທະເຈົ້າແຕ່ລະພະອົງ ພະອົງ ຈັ່ງຊັ້ນແຫຼະ. ລະລຶກນຶກເຖິງຄຸນຕ່າງໆຂອງພະອານົນ ຜູ້ເປັນພຸດທະອຸປັດຖາກ ພະລາຫຸນຜູ້ສະຫຼະຕົນເອງເພື່ອໃຫ້ທານນັ້ນບໍລິບູນສົມບູນ ນຶກເຖິງແມ່ພິມພາ ເພື່ອໃຫ້ສົມບູນໃນທານເໝືອນກັນ. ຈັ່ງຊັ້ນລະ ມ້າກັນທະກະເຮົາກໍຍັງຄິດເຖິງແມ ຍັງເປັນຍານພາຫະນະແມ. ນັ້ນແຫຼະ ຍານພາຫະນະຂອງພຸດທະເຈົ້າແຕ່ລະອົງ ແຕ່ລະອົງກໍມີຊ້າງກັບມ້າ ຖ້າເປັນສັດກໍດີ. ບາງນັ້ນກໍຊົງສາວິກາຄານຫາມ ຈັກວ່າແມ່ນຫຍັງ ຊື່ມັນມ່ວນໆເນາະ ຕາລ່ຽງ ທີ່ເຂົາຫາມພາກັນ ຄົນແຕ່ກີ້ເອົາຕາລ່ຽງຫາມເນາະ ແລ້ວກໍມັກຍ້ອງເດ້ ຊຸມື້ນີ້ຫາມໄປກໍຕົກແດ່ ຫົວແຕກແດ່ ແຂນຂາຫັກ ບໍ່ໄດ້ບວດຊ້ຳກໍມີນະ ຕາລ່ຽງ ຊົງສາວິກາຄານຫາມ. ຜູ້ບໍ່ມີຍານພາຫະນະໃນການອອກບວດກໍຄືພະພຸດທະເຈົ້າກັດສະປະເຮົານີ້ແຫຼະ. ສົງໄສເພິ່ນບໍ່ເຄີຍທານເກີບ. ທານເກີບຊື່ໆກໍໄດ້ຍານພາຫະນະເດີ ໄດ້ຮອດລົດພຸ້ນເດ້. ພວກເຈົ້າວ່າມັນໜ້ອຍບໍ່ ຂອງທານໃນພຸດທະສາສະໜາ? ຈັກບໍ່ລະ ມັນຊິເປັນອານິສົງຂອງມັນເອງດອກ. ທານເກີບ ຮູ້ຈັກເກີບບໍ່ດຽວນີ້? ຊັ້ນຕົວະ ບໍ່ໄດ້ຫາແຕ່ວ່າເຖິງຂັ້ນລົດ ເຖິງຂັ້ນນ້ຳມັນລົດ ເຖິງຂັ້ນແນວອື່ນ ເປັນເຄື່ອງບິນໝົດຕົວະບາດນີ້ ຈັກບໍ່ລະ? ໃນການທ່ອງທ່ຽວ ໃນການເດີນທາງນີ້ ກໍເຮົາ ເວລາເຮົາໄປຕ່າງປະເທດ ເຮົາກໍຮູ້ສຶກວ່າໄປງ່າຍໄປຄ່ອງຕົວະ ຈັ່ງຊັ້ນແຫຼະ. ແຕ່ເກີບນີ້ກໍໄດ້ເປັນລົດ ຫຼືເປັນຫຍັງຢ່າງອື່ນທີ່ຂີ່ໄດ້ນະ. ນັ້ນແຫຼະ ອານິສົງຫຼາຍກະດອກນະ ສິ່ງທີ່ເກີດພ້ອມ. ພຸດທະເຈົ້າເກີດມື້ນັ້ນ ຕົ້ນໂພນັ້ນກໍຜຸດຂຶ້ນມື້ນັ້ນຄືກັນເດ້. ພະນາງພິມພາກໍເກີດມື້ນັ້ນ ພະອານົນກໍເກີດມື້ນັ້ນ ນາກັນຕະກະກໍເກີດມື້ນັ້ນ ຂຸມທອງທັງສີ່ກໍເກີດມື້ນັ້ນ ນາງພິມພາກໍເກີດມື້ນັ້ນ ເຖິງມີຄົນລະເມືອງ. ຖ້າຊິເວົ້າຍ້ອນຫຼັງຂຶ້ນໄປອີກ ເມືອງເທວະທະຫະນີ້ກັບກຸງກະບິລະພັດນີ້ກໍອັນດຽວກັນນັ້ນແຫຼະ ບໍ່ຊັ້ນເອີ້ນວ່າສັກກະຍະ ພວກປະສົມພັນກັນເອງ ພີ່ນ້ອງເອົາກັນເອງເດ້ ອ້າຍເອົານ້ອງ ອ້າຍເອົານ້ອງ ເອົານ້ອງ ເຖິງຊິມີເສດຜູ້ໜຶ່ງເປັນໂລກ ຈັກວ່າເປັນໂລກຂີ້ທູນຫຼືນັ້ນແຫຼະ ແລ້ວກໍເລີຍ ເຂົາກໍເລີຍໃຫ້ໄປຢູ່ອີກປ່າແຫ່ງໜຶ່ງ ປ່ານັ້ນຊື່ວ່າປ່າເທວະທະຫະນັ້ນແຫຼະ. ດຽວມີອີກຜູ້ໜຶ່ງກໍເປັນໂລກເໝືອນກັນ ໄປຢູ່ນຳກັນ ໂລກກັບໂລກຢູ່ນຳກັນເຊົາເວີຍ ທະເວ ແປວ່າສອງ ຈັກບໍ່ລະ? ກໍລະຫວ່າງຄົນສອງຄົນມາເຈີກັນ ຊຶ່ງມີໂລກ ໂລກປະຈຳ ໂລກອັນໜ້າລັງກຽດ ເມື່ອໄປຢູ່ຕົງຫັ້ນແລ້ວ ກໍເລີຍຫາຍໂລກ ເລີຍວ່າເທວະ ເທວະກໍຄືທະເວນັ້ນເອງ ທະເວແປວ່າສອງເດ້ ທະເວແປວ່າຄູ່. ເຫັນບໍ່? ຄືເຮົາເຫັນດອກບົວຄູ່ນັ້ນນະ ທະວິນໂລຕັສນະ ເຫັນບໍ່? ພາສາອັງກິດມັນຍັງວ່າທະວິນແໝ ຈັກບໍ່ລະ? ເປັນທະວິນທະເວຄືກັນເດ້ ພາສາອັງກິດກໍຍັງເອົາພາສາບາລີໄປໃສ່ເນາະ ເຫັນບໍ່? ຜູ້ໃດເກັ່ງອັງກິດກໍເລີຍ ເຮົາບໍ່ໄດ້ເກັ່ງເດ້ ເຮົາມົ້ວ ທະວິນໂລຕັສ ໂລຕັສແປວ່າຫຍັງ ຕາສິນ? ດອກຫຍັງ? ດອກບວບ. ເອົາ ເວົ້າຢູ່ເມື່ອກີ້ ຍັງມາຄິດຢູ່ ກໍຍັງວ່າດອກບົວ ດອກບົວຢູ່ ຍັງຊິຄິດຫາອັນດອກມະລິຢູ່ ວ່າຊັ້ນລະ. ແມ່ນດອກຈຳປາ ຫຼືດອກໄຂ່ເນົ່າດອກ? ດອກໄຂ່ເນົ່າຊຸມື້ນີ້ຫາຍແລ້ວເນາະ ບໍ່ມີແລ້ວເນາະ. ຍັງຢູ່ບໍ່? ເຮົາໄປຫາມາປູກນະ ດອກໄຂ່ເນົ່າ. ຫຼາຍອັນຫຼາຍຢ່າງທີ່ພວກເຮົາບໍ່ຄາດຄິດ ຄິດວ່າຄວາມທີ່ຍາກທີ່ສຸດ ຄຳວ່າພຸດທະສາສະໜາເກີດນີ້ ສິ່ງທີ່ເກີດຂຶ້ນໄດ້ຍາກທີ່ສຸດຄືພະພຸດທະເຈົ້າ ຍາກທີ່ສຸດ. ການເກີດເປັນມະນຸດກໍຍາກຄັກແລ້ວແໝ ຄວາມເກີດເປັນພຸດທະເຈົ້າຍາກຍິ່ງກວ່າມະນຸດອີກເທົ່າໃດລ້ານໆໂກດເທົ່ານັ້ນເດ້. ແລ້ວກໍຊິໃຊ້ຄົນເທົ່າໃດ ຈຶ່ງຈະຫາບຸກຄົນຜູ້ເປັນເຊັ່ນນີ້ໄດ້ພຽງສັກແຄ່ໜຶ່ງຄົນນີ້ແໝ. ນັ້ນແຫຼະ ກໍເລີຍວ່າພວກເຮົາຢ່າພາກັນປະໝາດຫຼາຍ ພາກັນຢູ່ກັບຕົນເອງໃຫ້ມັນໄດ້ເຖີ ລົມຫາຍໃຈໝັ້ງ ອຸນາໂລມໃນຕົວເອງໝັ້ງ ທຳຄວາມຮູ້ສຶກຢູ່ໃນກາຍຕົວເອງນັ້ນແຫຼະ. ຢ່າໄປອອກ ຢ່າໄປຮູ້ສຶກກຽດຄົນນັ້ນ ຮັກຄົນນີ້ຫຼາຍ ຢູ່ໃນຕົນເອງແດ່. ຄວາມກຽດຍ່ອມເກີດຂຶ້ນຈາກຄວາມຮັກ ຄວາມພໍໃຈ ຈັກວ່າລະ? ມັນມີເຫດມາຕົງນີ້. ຄວາມທຸກຍ່ອມເກີດຂຶ້ນມາຈາກຄວາມສຸກ ຈັກວ່າລະ? ຄວາມພລັດພາກຍ່ອມເກີດຈາກຄວາມພົບ ແມ່ນບໍ່? ຄວາມຕາຍຍ່ອມຂຶ້ນມາຈາກຄວາມເກີດ. ຖ້າບໍ່ຢາກຕາຍກໍຢ່າເກີດຕົວະເນາະ. ຄວາມຕາຍມັນມີເຫດມາຈາກໃສ? ມາຈາກຄວາມເກີດແໝ. ນັ້ນລະ ຄວາມຫິວຍ່ອມມີເຫດມາຈາກຄວາມອີ່ມເນາະ ແມ່ນບໍ່? ມັນເຄີຍອີ່ມເດ້ຊັ້ນ ມັນບໍ່ອີ່ມແລ້ວມັນກໍຫິວຊັ້ນຕົວະເນາະ. ພູດເຖິງຄວາມເສຍສະຫຼະຂອງແຕ່ລະພະອົງພະອົງເດີ. ສົມເດັດແມ່ສິລິມະຫາມາຍາ ກັບສົມເດັດພໍ່ສຸໂທທະນະນີ້ພໍແຮງແລ້ວເດ້ ສ້າງບາລະມີເພື່ອຊິເປັນແມ່ພໍ່ຂອງພຸດທະເຈົ້າ. ແຕ່ຜູ້ເສຍສະຫຼະໜັກ ພະພຸດທະເຈົ້າເຮົາ ພະໂຄດົມນີ້ ນາງພິມພານີ້ ພະລາຫຸນນີ້ ພະລາຫຸນເພິ່ນເບື່ອໜ່າຍຂະໜາດໃດ ພວກເຈົ້າຈັກ? ເພິ່ນພຽນພະຍາຍາມເຝົ້າສຶກສາ ເປັນຜູ້ເລີດໃນການສຶກສາເດ້ ພະລາຫຸນສຶກສາແລ້ວ ເພິ່ນກໍບໍ່ແມ່ນວ່າບັນລຸເລັວພ້ອມເດ້ ສຶກສາຢູ່ຫັ້ນ ໜ້າຊິຢູ່ໃນ 10 ກວ່າປີແລ້ວເດ້ ເພິ່ນບັນລຸ 19 ປີ ແລ້ວເພິ່ນໜ່າຍຫຼາຍ ແລ້ວເພິ່ນກໍບໍ່ຄ່ອຍມີບົດບາດໃນໂລກມະນຸດປານໃດ ຕອນເປັນພະລາຫຸນ ເຂົ້າໃຈບໍ່ນີ້? ພິ່ນບໍ່ຄ່ອຍມີລູກສິດຫຼາຍ ແຕ່ວ່າລູກສິດຂອງເພິ່ນຢູ່ສະຫວັນ. ສ່ວນມາກເພິ່ນຈະໄປໂປດເອົາທາງສະຫວັນ ຢູ່ກັບພວກກາຍທິບຕ່າງໆ ນາຍຫຼືບໍ່ນາຍ ເພິ່ນກະໄປນິບພານຢູ່ເທິງສະຫວັນຊັ້ນດາວະດຶງລະໄປ ອາຍຸ 29 ປີໜຶ່ງເດ້ ນາຍຫຼືບໍ່ນາຍລະເນາະ. ແຕ່ວ່າເພິ່ນມີບົດບາດມາຕະຫຼອດທຸກພົບຊາດ ແຕ່ວ່າມາຊາດສຸດທ້າຍນີ້ກໍຍັງມີຢູ່ ເພາະວ່າເພິ່ນປາດຖະໜາເປັນສາມະເນນອົງແລກໃນພຸດທະສາສະໜາຂອງພຸດທະເຈົ້າອົງໃດອົງໜຶ່ງ ກໍມາບາລະມີສົມບູນພໍດີກັນກັບພະໂຄດົມນີ້ເອງ. ນັ້ນເປັນສາມະເນນອົງແລກ ມັນກໍສົມປາດຖະໜາແລ້ວ. ຜູ້ໃດຢາກຮູ້ຈັກປະຫວັດອັນນີ້ ໄປອ່ານໃນອະປະທານ. ເມື່ອເຖິງຄວາມສົມປາດຖະໜາແລ້ວ ລະຖິ້ມໄດ້ແລ້ວຊຶ່ງອຸປາທານ ຄືຄວາມຍຶດໝັ້ນຖືໝັ້ນ ຈຶ່ງຮຽກວ່າອະປະທານ. ຊິເອີ້ນວ່າອຸທານ ເໝືອນກັບອຸທານ ແລ້ວກໍເວົ້າເລື່ອງລາວແຫ່ງການອຸທານໃຫ້ຟັງ ເອີ້ນວ່າອະປະທານ. ຈັ່ງຊັ້ນແຫຼະ ສົມຫວັງແລ້ວ ຈົບແລ້ວ ດ້ວຍຄວາມພຽນ ດ້ວຍຄວາມພະຍາຍາມຂອງຕົນ ຈົບແລ້ວ. ພຸ້ນ ໄປອາໄສເຕໂຊກະສິນ ໄຟໄໝ້ເຈົ້າຂອງເອງໃນພຸ້ນ ແລ້ວກະອັດຖິທາດຂອງເພິ່ນກະຈັດກະຈາຍໄປສູ່ໝູ່ເທບບັນພະສັດທັງຫຼາຍ ຈັ່ງຊັ້ນລະ. ບໍ່ໄດ້ເຫັນວ່າເພິ່ນຊິຝຶກລິດໆເດດໆຫຍັງເດ້ ເພິ່ນຄືເປັນເນາະ. ຜູ້ໃດຢາກມີລິດມີເດດກໍຝຶກເອົາໃນລົມຫາຍໃຈນັ້ນແຫຼະ ບໍ່ຕ້ອງໄປເຮັດແນວອື່ນດອກ. ຢູ່ກັບລົມຫາຍໃຈເຂົ້າອອກ ກໍຢູ່ກັບຄວາມຮູ້ສຶກໃນກາຍ ກາຍ ເວທະນາ ຈິດ ຈິດເປັນຜູ້ຮູ້ ຜູ້ຮູ້ກັບຈິດກໍອັນດຽວກັນ ກໍມາຮູ້ ຮູ້ຫຍັງ? ຮູ້ຄວາມຮູ້ສຶກໃນກາຍ ເອີ້ນກາຍ ເວທະນາ ຈິດ ຈິດ ເວທະນາ ກາຍ ຈິດໜຶ່ງ ທຳຄວາມຮູ້ສຶກທີ່ເປັນໜຶ່ງ ຢູ່ສະເພາະໃນກາຍນັ້ນແຫຼະ ນະ ຈຸດໃດຈຸດໜຶ່ງແຫ່ງກາຍນັ້ນ ກໍຫຼັກສະຕິປັດຖານສີ່ກໍມີແນວນີ້ແຫຼະ. ຂີ້ຄ້ານວ່າເວົ້າຫຼັກການນີ້ເນາະ ເວົ້າແນວມັນແມ່ນໂລດ ເວົ້າແນວມັນເປັນໂລດ. ຊິມາຮຽນໃໝ່ເຮັດຫຍັງກະດໍ້ແທ້ເນາະ ແມ່ນບໍ່? ຜູ້ໃດຝຶກເປັນແລ້ວກໍເຂົ້າໃຈໂລດ. ຄິດເຖິງຄຸນຂອງພະພຸດທະເຈົ້າຫາປະມານບໍ່ໄດ້ເດີ. ແມ້ກະທັ່ງວ່າພະພຸດທະເຈົ້າກັບພະພຸດທະເຈົ້າດ້ວຍກັນເອງ ຈະສາທະຍາຍຄຸນຂອງພະພຸດທະເຈົ້າດ້ວຍກັນຕະຫຼອດໜຶ່ງກັບ ຄຸນຂອງພະພຸດທະເຈົ້ານັ້ນຍັງໄມ່ສິ້ນໄປ. ພະພຸດທະເຈົ້າກັບພະພຸດທະເຈົ້າສາທະຍາຍຄຸນຂອງພະພຸດທະເຈົ້າດ້ວຍກັນເອງ ໜຶ່ງກັບ ຄຸນຂອງພະພຸດທະເຈົ້າຍັງບໍ່ທັນໄດ້ສິ້ນໄປ. ຄຳເວົ້າພະພຸດທະເຈົ້າ 36 ຄຳ ສົມມຸດວ່າ ບໍ່ແມ່ນ ຄຳເວົ້າພະພຸດທະເຈົ້າ ແບບວ່າເພິ່ນເວົ້າເລັວກວ່າຄົນທຳມະດາແໝ. 36 ຄຳ ຄົນທຳມະດາເວົ້າໄດ້ຄຳໜຶ່ງຈັ່ງຊີ້ແໝ. ຄິດເບິ່ງວ່າມັນເລັວຂະໜາດໃດ. ບາດນີ້ເອົາພະພຸດທະເຈົ້າກັບພະພຸດທະເຈົ້າເວົ້າໃສ່ກັນ ບາດນີ້ເລັວບໍ່ຊັ້ນ? ເໝືອນກັບເພິ່ນສະເດັດໄປໂປດເອົາພຸດທະມານດາຢູ່ດາວະດຶງ 3 ເດືອນ ຫຼື 90 ມື້ນີ້ເນາະ. ແຕ່ນີ້ເຮົາມາຄິດເວລາໃສ່ບາດນີ້ ເບິ່ງຄຳເວົ້າເພິ່ນເລັວຂະໜາດໃດໃນເວລາ ຖ້າຄິດເວລາໃນໂລກມະນຸດນັ້ນ 3 ນາທີ 36 ວິນາທີ ໄວຍາກອນ 3 ເດືອນເດ້ນັ້ນ. ແລ້ວເພິ່ນເວົ້າເລັວຂະໜາດໃດ ມັນສະແດງອັນອະພິທຳເຈັດນັ້ນ ແລ້ວກໍບໍ່ມີຜູ້ໃດແຕກສານເດ້ ອະພິທຳເຈັດໃນໂລກມະນຸດ ບໍ່ມີ. ເພາະວ່າເພິ່ນບໍ່ໄດ້ສະແດງຢູ່ໂລກມະນຸດ ເພິ່ນສະແດງຢູ່ສະຫວັນພຸ້ນເທົ່ານັ້ນ. ຢ່າໄປເວົ້າເລື່ອງແຕກສານ ມັນເປັນພຸດທະວິໄສ. ຜູ້ອື່ນ ພະສົງບໍ່ແຕກສານຈັກອົງກໍແລ້ວກັນ ບໍ່ມີໃຜແຕກສານດອກ. ຜູ້ໃດອ້າງວ່າແຕກສານ ຢ່າໄປເວົ້າ ມັນບໍ່ໄດ້ສະແດງຢູ່ໂລກມະນຸດ. ດີຕົວະເພິ່ນເວົ້າແດ່ຈັກໜ້ອຍ ພໍຄ່າວໆ ເພິ່ນເວົ້າຕັ້ງແຕ່ນີ້ນະ ຢ່າງເຊັ່ນບົດກຸສະລານີ້ແຫຼະ ເພິ່ນເວົ້າແຫຼະ ແລ້ວເລື່ອງອະພິທຳເຈັດ ມັນຈັ່ງສົມຄຸນນ້ຳນົມຂອງພະມານດາ ທີ່ໄຫຼມາຕັ້ງແຕ່ຫຼາຍພົບຊາດ ອະເນກອະນັນພົບຊາດ ທີ່ໄດ້ອາໄສຄຸນຂອງມານດາມາເກີດ ແລ້ວກໍມາໄດ້ບຳເພັນບາລະມີ ເອີ້ນເອົາອະພິທຳເຈັດນັ້ນແຫຼະ ມາສະແດງເປັນແທນຄຸນ. ສະໄໝນັ້ນ ພະພຸດທະມານດາກໍບໍ່ໄດ້ເປັນຜູ້ຍິງ ໄດ້ເປັນຜູ້ຊາຍເດ້ ຕອນໄປຢູ່ຂ້າງບົນຊິເປັນຜູ້ຊາຍ. ນັ້ນແຫຼະ ຢູ່ຊັ້ນສະດຸສິດ ແຕ່ວ່າຕອນມາຟັງທຳ ມາຟັງຢູ່ຊັ້ນດາວະດຶງ ເຂົ້າໃຈບໍ່ລະ ຊັ້ນສອງ ຈັ່ງຊັ້ນ. ແລ້ວພະອະນຸລຸດທະມັນກໍເປັນນ້ອງພຸດທະເຈົ້າເບິດນັ້ນແຫຼະ ພະອານົນມັນນີ້ເປັນນ້ອງພຸດທະເຈົ້າ ພະນັນທະ ອານົນ ອະນຸລຸດທະ ເປັນນ້ອງ. ແລ້ວໃຜອີກລະ ມະຫານາມະ ມື້ນີ້ເປັນນ້ອງພຸດທະເຈົ້າເບິດເດ້ ນ້ອງພະເຈົ້າ ນ້ອງມາຈາກ ເກີດຈາກທ້ອງຂອງພະນາງບໍດີປະຊາໂຄຕະມີມັ້ງ ເກີດມາຈາກທ້ອງນາງສຸມັງຄະລາມັ້ງ ມັງຄະລະມັ້ງ ໃນສາມພີ່ນ້ອງເພິ່ນເອົາເບິດນັ້ນແຫຼະ ເອົາໂລດວ່າແຕ່ໄປນິບພານ. ເນາະ ຕາສິນ ຕາສິນກໍເອົາຄືກັນລະ. ພູດເຖິງວ່າບຸກຄົນທັງຫຼາຍທີ່ເຮົາເອີ່ຍຊື່ມາ ລ້ວນແລ້ວແຕ່ເປັນຜູ້ມີພະຄຸນກັບພວກເຮົາທັງເບິດ ພະພຸດທະເຈົ້າ ພະສົງທັງເບິດ ມື້ນີ້ ພະພຸດ ພະທຳ ພະສົງ ເລີຍເປັນໜຶ່ງດຽວກັນ. ແລ້ວພວກເຮົາຈະມາຄາຖຽງກັນອີ່ຫຍັງ ກັບຄວາມຊິເອົາຊະນະກັນ ກັບຄວາມເຫັນແກ່ຕົວຂອງເຈົ້າຂອງ? ພວກເຈົ້າຊິມີສິ່ງໃດກໍຊ່າງ ພວກເຈົ້າກໍຕ້ອງຕາຍຈາກສິ່ງທີ່ມີຢູ່ແລ້ວ ຈັກວ່າລະ. ແລ້ວສິ່ງທີ່ມີ ໝາຍເຖິງລູກຫຼານກໍຕາມ ຜູ້ກໍຮັກປານໃດກໍຕາມ ຫຼືສັດລ້ຽງ ຫຼືຊັບສົມບັດອັນອື່ນ ອັນເປັນຕົ້ນໄມ້ ເປັນເຮືອນ ເປັນບ້ານ ເປັນເງິນ ເປັນດິນກໍຕາມ ສິ່ງທັງຫຼາຍເຫຼົ່ານັ້ນກໍຕ້ອງເສື່ອມສະຫຼາຍຕາຍຈາກພວກເຈົ້າຄືກັນ ແມ່ນບໍ່ລະ? ແລ້ວເຮົາຊິເອົາອີ່ຫຍັງກັບມັນນະ? ຜູ້ບໍ່ຕາຍຈາກຜົວ ຜົວກໍຕາຍຈາກຄືເກົ່າເນາະ, ຜູ້ບໍ່ຕາຍຈາກລູກ ລູກກໍຕາຍຈາກຄືເກົ່າ ນີ້ແໝ. ນັ້ນແຫຼະ ຂົນຂວາຍທາງທຳນັ້ນໃສ່ຕົນເອງໃຫ້ມາກຊະ. ສ່ວນທີ່ມັນມີມາແລ້ວ ກໍແຄ່ວ່າໃຫ້ຄຳແນະນຳກັບເຂົາ ຢ່າພະຍາຍາມເອົາຄວາມຮັກຄວາມຜູກພັນນີ້ກັບມາທຳລາຍຕົວເອງ ຮູ້ຈັກບໍ່ລະ? ຄົນທີ່ມີລູກກໍຫ່ວງລູກເປັນທຳມະດາ ແຕ່ວ່າບໍ່ແມ່ນຫ່ວງເຖິງຂັ້ນບໍ່ຮູ້ຈັກຫຍັງນະ ເຖິງຂັ້ນບໍ່ຈັກວ່າສັດໂລກເປັນໄປຕາມກຳ. ເຮົາກໍບອກເຂົາຢູ່ ເຮົາກໍສອນເຂົາຢູ່ ເຮົາກໍຊ່ອຍເຂົາຢູ່ ແຕ່ວ່າມັນກໍບໍ່ເປັນດັ່ງໃຈເຮົາ. ຖ້າເຮົາບອກເຂົາແລ້ວ ຊ່ວຍເຂົາແລ້ວ ແຕ່ວ່າເຂົາກໍຍັງໄມ່ລອດ ຫຼືເຂົາຍັງໄມ່ທຳຕາມ ເຮົາກໍໄມ່ອາດສາມາດທຳອະໄລກັບເຂົາໄດ້ ຄວນຕ້ອງປ່ອຍເດ້ ຈັກວ່າລະ ຄືຕ້ອງປ່ອຍອອກເດ້ ພວກນີ້. ນັ້ນແຫຼະ ອັນນີ້ເວົ້າໃຫ້ທຸກຄົນນ້ອມເຂົ້າມາໃຫ້ລະລຶກນຶກເຖິງຄຸນຂອງພະພຸດທະເຈົ້າແດ່. ພຸດທະເຈົ້າກໍແມ່ນຊິມີເທົ່າໃດພະອົງ ກໍຄືພຸດທະເຈົ້າອົງດຽວນັ້ນແຫຼະ. ເພາະວ່າຫຍັງ? ທຳກໍສະແດງທຳອັນດຽວກັນ ບໍ່ຕ່າງຈາກກັນເລີຍນະ. ຄຸນກໍຄືຄຸນສະເໝີກັນ ແມ່ນສັບພັນນະລັງສີປະກະຕິ ຫຼືບໍ່ປະກະຕິກໍຕາມ ແຕ່ຖ້າທຸກພະອົງຕ້ອງການທີ່ເຜີຍ ຫຼືຈະແຜ່ກະຈາຍ ຊຶ່ງສັບພັນນະລັງສີສາມາດແຜ່ກະຈາຍຫາທີ່ສຸດທີ່ປະມານໄມ່ໄດ້ສະເໝີກັນ. ແຕ່ວ່າໂດຍປະກະຕິ ຄືພຸດທະເຈົ້າເຮົານີ້ແຄ່ວາໜຶ່ງຊີ້ນະ ບາງອົງກໍໝື່ນໂລກະທາດ ບາງອົງກໍແສນໂກດໂລກະທາດ. ສ່ວນມາກກໍໄປສຸດຢູ່ແຄ່ແສນໂກດໂລກະທາດນັ້ນແຫຼະ. ກໍເລີຍຕໍ່ໄປອີກກໍຄືພະສຸມັງຄະລະມີຢູ່. ນີ້ແຫຼະ ເວົ້າເລື່ອງແປກໆໃຫ້ຟັງແດ່ມື້ນີ້ຈັກໜ່ອຍເນາະ. ບາງອົງທີ່ເພິ່ນໃຊ້ສັບພັນນະລັງສີໃນການແທນດວງອາທິດ ແຕ່ວ່າມີພະສຸມັງຄະລະ ມີພະປະທຸມະ ມີພະໂນມະທັດສີ ມື້ນີ້ເອົາຍົກຕົວຢ່າງ. ບາດນີ້ເຂົາເຈົ້າກຳນົດກາງເວັນກາງຄືນຕອນເຊົ້າແນວໃດ? ກຳນົດໄກ່ຂັນກໍແມ່ນ ກຳນົດນົກອອກຫາກິນກໍແມ່ນ ແຕ່ວ່າລະ ແນວນີ້ເດ້ ເປັນໂມງມັນ ເປັນເວລານັ້ນລະ ເປັນໂມງກໍເລີຍ ເປັນເວລາ ເປັນເວລາໃຫ້ຮູ້ວ່າ ອໍ ນີ້ຕອນເຊົ້າ ນົກກະຈອກບິນອອກຫາກິນນີ້ເປັນຕອນເຊົ້າ ນົກກະຈອກບິນກັບຄືນມາຮັງນີ້ເປັນຕອນເຢັນ ຈັ່ງຊີ້ນະ. ຈັ່ງຊັ້ນແຫຼະ ບາງທີກໍກຳນົດເອົາດອກໄມ້ບານກັບດອກໄມ້ຫ່ຽວນະ ແຕ່ລະສະໄໝ. ເວົ້າເລື່ອງແປກໆໃຫ້ຟັງຊື່ດອກ ຖ້າເຮົາບໍ່ເວົ້າກໍບໍ່ມີຜູ້ໃດກ້າເວົ້າເນາະ. ເຂົາເຈົ້າຢ້ານຜິດ ເຮົາຈັ່ງບໍ່ຢ້ານ ເພາະເຮົາຜິດຢູ່ແລ້ວ ຜິດແຕ່ມື້ເກີດເນາະ ຕາສິນ ເຮົາບໍ່ດີຢູ່ແລ້ວ ຖ້າດີບໍ່ມາເກີດ ແມ່ນບໍ່? ຈັ່ງຊັ້ນແຫຼະ ໄດ້ເວົ້າເຖິງຄຸນພະພຸດທະເຈົ້າໃຫ້ສູງໆແດ່ ເພິ່ນເສຍສະຫຼະຕົນເອງຂະໜາດໃດ ກວ່າຊິໄດ້ເປັນແບບນີ້. ນຶກເຖິງພະສົງອົງເຈົ້າທັງຫຼາຍ ທີ່ເພິ່ນເປັນຜູ້ສົ່ງເສີມສະໜັບສະໜູນ ຫຼືເອີ້ນວ່າໜູນກັນ ຄູ່ບຸນຄູ່ບາລະມີກັນມາ ເພື່ອຊິເກີດສາສະໜາເກີດໄດ້ ເພື່ອຄຳວ່າພຸດທະສາສະໜາຊິເກີດໄດ້ນະ ກໍຈະໄດ້ນັກປາດຜູ້ຮູ້ພຽງຄົນໜຶ່ງ ເພື່ອທີ່ໄດ້ເປັນແນວທາງອັນເດີນຕາມ ເຖິງຄວາມຮູ້ ເຖິງວິຊາທັງຫຼາຍທີ່ຈະທຳໃຫ້ຕົວເອງພົ້ນທຸກ ຈຶ່ງຮຽກວ່າພຸດທະສາສະໜາ. ນັ້ນແຫຼະ ກໍຈະເກີດໄດ້ພຽງພະອົງໜຶ່ງ ພະອົງໜຶ່ງ ຜູ້ນັ້ນຕ້ອງເລີ່ມຕົ້ນກ່ອນໝູ່ ຄືພະໂຄດົມເລີ່ມຕົ້ນກ່ອນໝູ່ຈັ່ງຊີ້. ນາງພິມພາກໍມາທີສອງ ໃນສະໄໝທີ່ສະເຫວີຍຊາດ ເປັນນາງສຸມິຕາ ທີ່ຈິງປາດຖະໜາມານານກວ່ານັ້ນແລ້ວ ບໍ່ແມ່ນສີ່ອະສົງໄຂ ອັນຮັບພຸດທະທຳນາຍນີ້ເຈັດອະສົງໄຂ ມື້ນີ້ແຫຼະ ຖຽງຕຳລາແດ່ຈັກໜ່ອຍ. ສອງພະອົງເສຍສະຫຼະຄືຫຍັງເດ້ ບໍ່ທຳມະດາ. ມີຜູ້ໃດຕັ້ງໃຈຊິມາເປັນເມຍຂອງຄົນຜູ້ໜຶ່ງ ແລ້ວເພື່ອຊິໃຫ້ເຂົາທານເຈົ້າຂອງ ມັນມີຢູ່ບໍ່ດຽວນີ້ເນາະ? ມັນຊິຫາໃນຄົນເທົ່າໃດ ຍັງຊິໄດ້ຄົນແບບນີ້? ແລ້ວກໍມີຈັກຄົນຜູ້ໃດ ດຽວນີ້ມີຜູ້ໃດຄິດຢູ່ວ່າ ຊິໄປເກີດເປັນແບບຄືພະລາຫຸນນະ? ແມ່ນພໍ່ຊິເອົາໄປທານ ແມ່ນເຂົາຊິເອົາໄປຂ້າ ເອົາໄປຕີ ເອົາໄປທຳລາຍ ເອົາໄປທໍລະມານພຽງໃດກໍຊິຍອມນີ້ ມັນມີຢູ່ບໍ່ດຽວນີ້ເນາະ? ນັ້ນແຫຼະ ບໍ່ແມ່ນແຄ່ນັ້ນທີ່ພວກເຮົາຄິດ ພວກເຮົາຄາດຄິດບໍ່ເຖິງດອກເນາະ ຈັ່ງຊີ້ ເພາະພວກເຮົາບໍ່ໄດ້ສຶກສາ ຄືວ່າລະ ຍາກ ມັນຍາກເນາະ ຕາສິນ. ໂອ້ ມື້ນີ້ກໍລົງແຕ່ຕາສິນແຫຼະ ແຕ່ລາວບໍ່ມີສະໝອງ ສະໝອງລາວກໍເປັນຄູດູຄືກ້ອນຫີນນີ້ແຫຼະ. ກໍເລີຍລະລຶກແດ່ ອັນນີ້ຄືເວົ້າທຽບຕົວເອງ ບາດນີ້ ປູກຕົ້ນໄມ້ໄວ້ນີ້ ຫັນໜ້າໄປທາງໃດກໍຊ່າງ ເຫັນແຕ່ພະພຸດທະເຈົ້າ ເພາະວ່າເປັນເຄື່ອງລະລຶກ ເຂົ້າໃຈບໍ່ນີ້? ຫັນໜ້າອອກມາທາງນີ້ ເຫັນຕົ້ນຈຳປາ ນີ້ຄືພຸດທະເຈົ້າອົງໜຶ່ງ ເປັນຕົ້ນໄມ້ຕັດສະຮູ້ຂອງພະສາສະດາພະອົງໜຶ່ງ. ຫັນມາເຫັນຕົ້ນຫວ້າ ນີ້ກໍເປັນຂອງພະພຸດທະເຈົ້າອົງໜຶ່ງ. ຫັນໄປເບິ່ງຕົ້ນມ່ວງ ກໍພະພຸດທະເຈົ້າອົງໜຶ່ງ. ຕົ້ນແຄຝອຍ ແຄຮ້າວ ພວກນີ້ກໍເປັນພະເຈົ້າອົງໜຶ່ງ. ແຄຝອຍຢ່າງໜຶ່ງ ແຄຮ້າວຢ່າງໜຶ່ງເດ້ ຈັກບໍ່? ຈັກແຄຮ້າວບໍ່ດຽວນີ້? ຕົ້ນແຄອ່າວແມ ທີ່ເຂົາມາກິນດອກມັນຂົມໆແມ ນັ້ນແຄຮ້າວ. ສ່ວນແຄຝອຍຊິເປັນຍ່ອຍໆລົງມາແມ ແຕ່ວ່າຕົ້ນໃຫຍ່ເນື້ອແຂງ ຄົນອາດຈະເອີ້ນວ່າຕົ້ນຕີນນົກ ແບບວ່າຈັ່ງຊັ້ນແຫຼະ. ຕົ້ນສ້າງນ້າວບໍ່ທັນມີ ຜູ້ໃດກໍເອົາຕົ້ນສ້າງນ້າວມາໃຫ້ແດ່ເດີ ເອີ້ນເອົາແມ່ງຢູ່ນີ້ແຫຼະ. ຕາສິນພໍດີໄປທາງນະຄອນພະນົມ ຂຸດເອົານຳທາງມາກໍໄດ້ຕົວະ. ຈັກບໍ່ລະ ຕົ້ນອັນສ້າງນ້າວ ຮູ້ຈັກຕົ້ນສ້າງນ້າວບໍ່ບຸບາດນີ້? ອຸ້ຍ ເຖົ້າໃກ້ຊິຕາຍແລ້ວ ຍັງບໍ່ຈັກຕົ້ນສ້າງນ້າວຢູ່. ໂອ້ຍ ນັ້ນແຫຼະ ບອກກໍບໍ່ຄິດອອກຄືເກົ່າລະ ຖ້າບອກກໍເລີຍ ມັນຕ້ອງໄປເອົາຕົ້ນມາໃຫ້ເບິ່ງເນາະ. ຕົ້ນຜັກກຸມ ຮູ້ຈັກບໍ່ຕົ້ນກຸມ? ບໍ່ຈັກອີກ. ໂອ້ ມັນເດັກນ້ອຍພວກນີ້ມັນເປັນຫຍັງຄືບໍ່ຈັກຫຍັງເປັນ? ມັນກໍເດັກນ້ອຍຕົວະ ບໍ່ຈັກຫຍັງ ຖາມຫຍັງກໍຮູ້ເບິດນະເນາະ. ຕົ້ນກຸມກໍບໍ່ຮູ້ຈັກ. ໂອ້ຍ ບໍ່ຈັກອີ່ຫຼີ. ລະຄອນຮູ້ຈັກບໍ່ບຸບາດນີ້? ອັນກໍເດັກນ້ອຍຄືກັນລະ ເກີດຫຼືຍັງບຸ? ຕົ້ນກຸມນີ້ແຫຼະ ຫຼາຍຢ່າງທີ່ພວກເຮົາບໍ່ເຂົ້າໃຈ ເປັນຫຍັງຄືບອກແນວນີ້? ຖ້າພວກເຈົ້າໄປເຫັນຕົ້ນໝາກມ່ວງ ພວກເຈົ້າກໍຄິດເຖິງ ໂອ້ ນີ້ເປັນຕົ້ນໄມ້ຕັດສະຮູ້ພຸດທະເຈົ້າອົງໜຶ່ງຕົວະນີ້ ກໍພວກເຈົ້າກໍຈະພາກັນປະໝາດຕົວະ ຈັກບໍ່ລະ? ພວກເຈົ້າຍ່າງໄປເຫັນຫຍັງ ຕົ້ນໄຜ່ກໍຄືກັນ ໂອ້ ນີ້ກໍຕົ້ນໄມ້ພຸດທະເຈົ້າອົງໜຶ່ງຕົວະນີ້ ຄິດຈັ່ງຊີ້ແໝ. ຈັ່ງຊັ້ນຕົວະ ຕົ້ນມ່ວງບໍ? ແລ້ວກະໄປເຫັນອັນຕົ້ນກາກະທິງ ໂອ້ຍ ອັນນີ້ກໍຕົ້ນໄມ້ພຸດທະເຈົ້າອົງໜຶ່ງຕົວະ. ຈຸດໝາຍຄືພະພຸດໂທເດ້ ພະພຸດທະເຈົ້າ ພຸດທານຸສະຕິເດ້ ເຂົາເຈົ້າບໍ່ໄດ້ຈຸດໝາຍທີ່ເຮັດໄວ້ ພວກເຈົ້າເຮົາຄິດອອກບໍ່ບຸ? ຈັ່ງຊັ້ນແລ້ວ ໄປເຫັນຕົ້ນສາລະຈັ່ງຊີ້ ໂອ້ຍ ນີ້ກໍຕົ້ນໄມ້ພຸດທະເຈົ້າອົງໜຶ່ງ ແຖມຊ້ຳພຸດທະເຈົ້າເຮົາອົງນີ້ກໍຍັງມາ ແມ່ເພິ່ນກໍອອກລູກຢູ່ໃຕ້ຮົ່ມໄມ້ນີ້ຊ້ຳ ແມ່ນບໍ່ລະ? ເນີ້ຍ ຈັ່ງຊັ້ນຕົວະ. ຫຼາຍຕົ້ນຢູ່ດອກຢູ່ໃນນີ້ ເຮົາໄປຫົດນ້ຳຕົ້ນໄມ້ ເຫັນຕົ້ນໄຊ ໂອ້ ຕົ້ນນີ້ນິໂຄຣດແມ່ນບໍ່? ອໍ ນີ້ກໍຕົ້ນໄມ້ພຸດທະເຈົ້າອົງໜຶ່ງ ກໍຄິດໄປຈັ່ງຊີ້ແນ່ລະເວີຍ. ຕົ້ນໂພ ນີ້ຕົ້ນປ່າເປ້ງ ຫຼືຕົ້ນອັດສະທະພຶກນີ້ ນີ້ກໍ ໂອ້ ນີ້ຕົ້ນພຸດທະເຈົ້າອົງໜຶ່ງ ຄືວ່າໂຄດົມຕົວະນີ້ ແນ່ ຄິດໄປຈັ່ງຊີ້ເດ້ ເຮົາເຮັດເປັນເຄື່ອງເຕືອນເຈົ້າຂອງເດ້. ບໍ່ທັນມີແຕ່ຕົ້ນສ້າງນ້າວ ທຸກຕົ້ນມີເບິດແລ້ວລະ ແຕ່ວ່າທັນໄດ້ມີຕົ້ນສ້າງນ້າວຢູ່ນີ້ ໃນບໍລິເວນເຮົານີ້ ທຸກຕົ້ນມີໄວ້ເບິດແລ້ວລະນະ. ຕົ້ນໄຜ່ເຮົາກໍມີຢູ່ ບໍ່ແມ່ນໄຜ່ໃຫຍ່ກໍໄຜ່ຫຍັງກໍຊ່າງຕົວະ ມັນຊື່ວ່າໄຜ່ເນາະ. ໄຜ່ບົງຫວານມັນກໍໄວ້ກິນນຳຕົວະ. ນັ້ນແຫຼະ ທີ່ເປັນຫຍັງຄືປູກນັ້ນ ເປັນຫຍັງຄືເວົ້າແນວນີ້? ຢາກໃຫ້ພວກເຈົ້າຄິດເຖິງພະພຸດທະເຈົ້າມາກກວ່າຫັ້ນນະ. ຢ່າງໜ້ອຍກໍເປັນເຄື່ອງເຕືອນສະຕິຕົວເອງແດ່ ຈັ່ງຊັ້ນລະ. ຕົ້ນໄຊ ມື້ນີ້ ຕົ້ນໂພ ຕົ້ນໄຮກິນໝາກກໍເປັນເດ້ ຮູ້ຈັກບໍ່ລະ? ຈັກຊິວ່າຈັ່ງໃດ ຮູ້ຈັກບໍ່ບຸແຫຼ້ວ ມັນຄ້າຍກັນຢູ່ແລ້ວກັບຕົ້ນໂພເນາະ. ເຂົາເອີ້ນຫຍັງ ຕົ້ນໄຮຂີ້ນົກບໍ ແມ່ນບໍ່? ຈັ່ງຊັ້ນກໍແມ່ນ ກໍແມ່ນອັນດຽວກັນນັ້ນແຫຼະ ແຕ່ວ່າເປັນຂອງພຸດທະເຈົ້າອົງໜຶ່ງ. ໂອ້ ຫຼາຍຢ່າງຢູ່ເດ້. ຕົ້ນປະດູ່ມື້ນີ້ ຕົ້ນປະດູ່ກໍພຸດທະເຈົ້າອົງໜຶ່ງ ຕົ້ນຈຳປາພຸດທະເຈົ້າອົງໜຶ່ງ. ພາກັນຄິດພໍ້ແດ່ເດີ ມັນຈັ່ງບໍ່ໄດ້ຄິດໄປພຸ້ນໄປພີ້ ຈັກບໍ່? ເຮົາພະຍາຍາມຄວບຄຸມຄວາມຄິດເຈົ້າຂອງ ມັນບໍ່ຢູ່ໃນກາຍ ມັນຢູ່ໃນລົມມັ້ງ ຢູ່ໃນຄວາມຮູ້ສຶກເຈົ້າຂອງມັ້ງເດ້. ອັນທີ່ບອກແນວນີ້ ບໍ່ແມ່ນປ່ອຍເລີຍທົ່ວທີບນະ. ນັ້ນແຫຼະ ເລີຍບອກແນວນີ້ ຄິດເຖິງ ແລ້ວກໍຄຸນຕ່າງໆຂອງພະພຸດທະເຈົ້າເຮົາ ແຕ່ລະພະອົງ ພະອົງສືບສານຕໍ່ກັນມາເດ້. ນັ້ນແຫຼະ ແມ້ກະທັ່ງເຄື່ອງລະລຶກຈັ່ງຊີ້ ຂະໜາດຍານພາຫະນະ ໝາຍເຖິງຊ້າງ ກໍນຶກເຖິງ ໂອ້ ນີ້ຊ້າງທັງຫຼາຍເຫຼົ່ານີ້ ໂອ້ ເຂົາເຈົ້າເປັນຜູ້ມີບຸນເດ້ ໄດ້ເປັນຍານພາຫະນະ ໄດ້ເປັນໃຫ້ພະພຸດທະເຈົ້າອອກຂີ່ໄປບວດນະ ແມ່ນບໍ່ລະ? ເຫັນມ້າກໍຊ່າງຕົວະ ໃນຮູບກໍຕາມຕົວະ ເປັນແທນຊື່ຄວາມໝາຍ ນຶກເຖິງຄຸນຂອງພຸດທະເຈົ້າພຸ້ນເດ້ລະ ຈັກບໍ່ລະ? ເຫັນມ້າກໍຕາມ ເຫັນຊ້າງກໍຕາມ ເຫັນຄານຫາມກໍຕາມ ແຕ່ວ່າຊົງປາສາດນີ້ກໍຍາກຢູ່ເນາະ. ພະສີອະລິຍະຊົງປາສາດເດ້ ແລ້ວກໍພະຫຼາຍໆອົງຊົງປາສາດຫຼາຍອົງຢູ່ດອກ ລອຍຂຶ້ນໄປເອງເລີຍ ນະພາກາດກໍວ່າໄປ. ຫຼືເຮົາຊິຄິດເຖິງຍອດພະເຈດີຕ່າງໆ ອັນນັ້ນແຫຼະເອີ້ນຊົງປາສາດ ເພິ່ນກໍສ້າງແນວຈັ່ງຊັ້ນໄວ້ເໝືອນກັນ. ພະພຸດທະເຈົ້າເຮົາບໍ່ແມ່ນເດ້ວ່າບໍ່ໄດ້ສ້າງພະພຸດທະຮູບໄວ້ ເຂົ້າໃຈບໍ່ລະ? ບາງຊາດຈະເປັນປາຍສະໄໝ ເກີດມາເປັນຄົນທຸກຄົນຍາກມັ້ງ ເຫັນພະພຸດທະ ຮຽກວ່າປາຍສະໄໝນີ້ ສາສະໜາມັນກໍເສື່ອມແລ້ວລະ ຄົນເສື່ອມຈາກສາສະໜາແລ້ວລະ. ຊາກປະລັກຫັກພັງ ໂບດສາລາປະລັກຫັກພັງແລ້ວ ພະພຸດທະຮູບອຽງກະເທເລແລ້ວ ຫຼືບາງອົງກໍນິ້ວມືຫັກ ແຂນຫັກ ຝ່າພະບາດແຫວກອອກ ເພິ່ນກໍເອົາດິນໜຽວມາປັ້ນໃຫ້ເປັນຮູບຕີນຮູບມືໃສ່ເດ້. ປັ້ນໃສ່ເປັນນິ້ວມື ຕໍ່ມາກໍມາເກີດເປັນພະເຈົ້າຈັກກະພັດ ຊີ້ໄປທາງໃດຄົນລົ້ມລະເນລະນາດໂລດ. ຈັ່ງຊັ້ນແຫຼະ ຫຼາຍຊາດໂພດ ແລ້ວຊາດທີ່ເດັ່ນໆມາເກີດເປັນພະມະໂຫສົດນີ້ເດ້ ສ້າງພຸດທະປະຫວັດຂອງພຸດທະເຈົ້າກັດສະປະທຳມະດາ ເຈາະພູເຂົາເຂົ້າໄປເປັນຖ້ຳ ເພື່ອຊິເຂົ້າໄປສູ່ຂອງຈຸລະນີພົມມະທັດ ເຈາະພູເຂົາ 4 ກິໂລແໝ ແລ້ວກໍວາດພາບຈິດຕະກຳຝາຜະໜັງໄວ້ ຕັ້ງແຕ່ເລີ່ມຕົ້ນສາສະໜາຂອງພຸດທະເຈົ້າອົງນັ້ນ ແລ້ວກໍຈຸຕິຈິດຂອງພຸດທະເຈົ້າອົງນັ້ນ ປະສູດ ຕັດສະຮູ້ ປະລິນິບພານ ຕະຫຼອດທັງການສະແດງທຳ ແລະ ໄປໂປດເອົາພຸດທະມານດາພ້ອມ ເອີ້ນວ່າລະ ພຸ້ນເດ້ ບໍ່ທຳມະດາເດ້ ພະເຈົ້າເຮັດ ພາບສະຫວັນຊັ້ນຕ່າງໆ ພາບພົມມະໂລກຕ່າງໆ ພາບສະອະໂນດາດ ພາບກິນນະລີ ຫຼືພາບຫຍັງກໍແລ້ວແຕ່ ອັນເປັນພຸດທະປະຫວັດໃນແຕ່ລະຊາດ ແຕ່ລະຊາດ ນີ້ພະພຸດທະເຈົ້າເຮົາ ສະໄໝສະເຫວີຍຊາດເປັນມະໂຫສົດນະ ນັ້ນແຫຼະ ແລ້ວອື່ນໆກໍມີ ນີ້ຄືເອົາເດັ່ນໆ ເຂົ້າໃຈບໍ່ລະ? ຊາດທີ່ເປັນສຸເມທະດາບົດ ຄຳວ່າພຸດໂທ ພຸດໂທ ຜຸດຂຶ້ນໃນໃຈນີ້ກໍມີມາແຕ່ພຸ້ນແລ້ວ ມາແຕ່ສີ່ອະສົງໄຂແລ້ວພຸ້ນນະ ຫຼາຍຢ່າງຢູ່ດອກ ແລະຄິດເຖິງ ແລ້ວຜູ້ທີ່ອຸປັດຖາກພະເຈົ້າຄືພະອານົນ ເພິ່ນເສຍສະຫຼະເພື່ອຈະເປັນອຸປັດຖາກ ພະໂມກຄັນລາ ພະສາລີບຸດ ສາລັດຖະດາບົດ ກັບຫຍັງລະ ລືມຊື່ແລ້ວ ກໍເສຍສະຫຼະ ບໍ່ຍອມບັນລຸທຳ ຮູ້ຈັກບໍ່? ທີ່ຈິງເພິ່ນບັນລຸໄດ້ເດ້ ແຕ່ວ່າເພິ່ນບໍ່ຍອມ ເພື່ອວ່າຊິໄດ້ສົ່ງເສີມ ແລະ ສະໜັບສະໜູນ ນີ້ລະເອີ້ນວ່າຄູ່ບຸນຄູ່ບາລະມີ ໃນສາວົກບາລະມີຍານ ເພື່ອຈະມາໃຫ້ມັນປະກອບກັນເຂົ້າ ກວ່າຊິເກີດເປັນພຸດທະສາສະໜາຂຶ້ນມາໄດ້ ບໍ່ໃຫ້ພວກເຮົາຊະລາໃຈນະ ນຶກເຖິງຄຸນເພິ່ນແດ່ ໄຫຼລົງມາຄືເຮົານຶກເຖິງຄຸນພະສົງບາດນີ້ ພະສົງປັດຈຸບັນນີ້ມີຫຼວງປູ່ໝັ້ນ ຫຼວງປູ່ບົວ ຫຼວງປູ່ເສົາ ກໍໄລ່ໄປເອົານັ້ນຕົວະ. ໂອ້ຍ ຖ້າບໍ່ມີໝູ່ພະສົງອົງເຈົ້າທັງຫຼາຍເຫຼົ່ານີ້ ຊົງເອົາຄຳສອນຂອງພະພຸດທະເຈົ້າມານີ້ ເຮົາກໍຄືຊິບໍ່ຈັກຫຍັງເດ້ຕົວະ ແມ່ນບໍ່? ຕັ້ງແຕ່ກີ້ ທຽບໃສ່ຕອນທີ່ເຮົາບໍ່ທັນໄດ້ມາຟັງທຳເດີ ໄກກັນຄັກບໍ່? ຂະໜາດຟັງແລ້ວກໍຍັງຜິດກັນຢູ່ແໝເນາະ ແມ່ນບໍ່? ແຕ່ກີ້ເຮົາບໍ່ໄດ້ຍິນ ບໍ່ໄດ້ຟັງທຳ ອົງໃດກໍຊ່າງ ບໍ່ທັນໄດ້ຮູ້ຈັກ ຍັງປະໝາດເລີນເລີ້ ເອົາຜົວເອົາເມຍ ຫາຢູ່ຫາກິນ ລັງແກຂົ່ມເຫງກັນ ຮັບຈ້າງຮັບບາຍນັ້ນນີ້ກັນຢູ່ນີ້ເນາະ. ບາດນີ້ມາຫາຍິນຟັງທຳແລ້ວ ພວກເຈົ້າທຽບຍ້ອນຫຼັງເບິ່ງເດີ ທຽບຍ້ອນຫຼັງຄືນໄປ ຖ້າຕາຍຕອນນັ້ນຊິໄປໃສ? ແນ່ນອນຢູ່ແລ້ວທີ່ພຸດທະເຈົ້າວ່າ ຄົນສ່ວນມາກຕາຍແລ້ວນີ້ໄປສູ່ອະບາຍະພູມເທົ່າກັບຂົນໂຄ ຂົນງົວ. ສ່ວນຜູ້ໄປສະຫວັນນີ້ເທົ່າກັບເຂົາໂຄ ຄືເຂົາມັນ. ຫ້ວຍ ເຮົາຈັກຖຽງເພິ່ນຢູ່ແລ້ວ ລ້ານໆໂກດໂຕໂລດໄປ. ຄົນຊິໄປອັນ ຂົນງົວຈັກລ້ານໂກດພຸ້ນລະ ໄປສູ່ອະບາຍະພູມ ເປດ ນະລົກ ແລະ ສັດເດຍລະສານ. ສ່ວນໄປສະຫວັນສອງນີ້ເນາະ ໄກອີ່ຫຼີເດ້. ແລ້ວພວກເຮົາຄືຊິຄິດວ່າຄົນນີ້ຫຼາຍແລ້ວ ບໍ່ແມ່ນເດ້ ຊິບອກໃຫ້ ຄົນນັບຈຳນວນໄດ້ເດ້ນີ້ 7,000 ກວ່າລ້ານຄົນນີ້ ນັບຈຳນວນໄດ້ຢູ່. ແຕ່ວ່າສັດເດຍລະສານພຽງຊະນິດດຽວນັບບໍ່ໄດ້ເລີຍ ຄືປວກ. ເອົາ ນັບ ເອົາປວກທົ່ວໂລກນີ້ ບັດນີ້ວ່າຫາແຕ່ພຸ້ນ ຈົນກໍມາປວກຢູ່ໃນອັນ ເອົາໂພນດຽວກໍໄດ້ ຫຼາຍກວ່າຄົນແລ້ວ. ປວກແຄ່ໂພນດຽວ ຫຼື ຈອມປວກດຽວ ໃນວັດເຮົານີ້ ເອົາແມ ຫຼາຍກວ່າເດ້. ຢ່າຄິດເດ້ວ່າຄົນຫຼາຍ. ບາດນີ້ປວກທົ່ວໂລກເດ້ ບວກທຸກຊະນິດອີກ ມົດແດງອີກ ມົດດຳອີກ ໄສ້ເດືອນອີກ ຍຸງອີກ ສັດຕ່າງໆນານາສາລະພັດ ທັງປາ ທັງປູ ທັງຫອຍ ທັງກຸ້ງ ເນາະ ນັບໄດ້ບໍ່ລະ ສັດທັງຫຼາຍ? ນັບບໍ່ໄດ້. ຄົນນັບໄດ້. ນັ້ນແຫຼະ ຄວາມເກີດຍາກຫຼືບໍ່ຍາກກໍດີ. ສັດເດຍລະສານຍັງ ເຮົາມາທຽບແຄ່ສັດເດຍລະສານໜຶ່ງ ບາດນີ້ພາກັນໄໝ້ຢູ່ໃນນະລົກ ເອົາຫາ ນະລົກນັ້ນຫຼາຍກວ່າອີກເດ້ບາດນີ້ ຫຼາຍກວ່າອີກ ເປດມື້ນີ້ ນັ້ນແຫຼ້ວ ເທວະດາທີ່ເຮົາບໍ່ເຫັນ ບໍ່ໄດ້ຫຼາຍເດ້ ຊິບອກໃຫ້ເດີ ໜ້ອຍໆໜຶ່ງ. ບາດນີ້ເຮົາມາຄິດເບິ່ງ ຄຳສອນໃນພຸດທະສາສະໜາ ແລະກະຄົນທີ່ເຖິງພະລັດຕະນະໄຕໂດຍແທ້ຈິງ ໂດຍໄມ່ມີສິ່ງໃດປົນນີ້ ເຖິງສະເພາະພະພຸດທະເຈົ້າ ພະທຳ ພະສົງ ເນັ້ນເອົາແຕ່ແຄ່ນີ້ນະ ກໍຍັງໜ້ອຍໆໜຶ່ງເດ້ ບໍ່ໄດ້ຫຼາຍເດ້. ແມ່ນຊິບວດຢູ່ກໍຊ່າງເດ້ ຍັງພາເຂົາບູຊາພະຍານາກ ຍັງພາເຂົາສ້າງນາກ ສ້າງພະຍາອິນ ພະຍາພົມ ສ້າງເວດສຸວອກສຸວັນ ຍັງມາເປົ່າຫົວ ຍັງມາຫຍັງຫຼາຍໆຢູ່ ອັນເປັນເດຍລະສານວິຊາ ແມ່ນບໍ່ລະ? ຍັງມາດູດວງດູໝໍ ຍັງມາເຮັດຕາມເລີກຕາມຍາມ ຍັງມາ ສາລະພັດ ນີ້ ຈົນເຂົາວ່າຍັງໜ້ອຍໆອີ່ຫຼີເດ້. ຊັ້ນລະ ຂະໜາດບວດເດ້ ແມ່ນບໍ່ລະ? ຍັງເອົາຫົວລືສີ ຫົວນັ້ນຫົວນີ້ມາຄອບຄູ ຫົວລິງ ຫົວຂ່າງ ໝົດນັ້ນແຫຼະເນາະ ຫົວເສືອ ໝົດນັ້ນແຫຼະ ຫົວຊ້າງ ຊ້າງງອບ ເອີ້ນວ່າຊ້າງງອບ ຂະເໜດຂະເນີດອີ່ຫຍັງລະ ໂອ້ຍ ມັນບໍ່ມີແນວຈັ່ງຊັ້ນ. ນັ້ນແຫຼະ ສາລະພັດ ຂະໜາດບວດເດ້. ເຮົາກໍຖາມຕົວເອງເບິ່ງເດີ ຕົວເອງຈິງໆນະ ຊິເຖິງບໍ່? ມັນບໍ່ໄດ້ຂຶ້ນຢູ່ກັບຜູ້ອື່ນເດີ ຂຶ້ນຢູ່ກັບຕົວເອງ ຕົວເອງເປັນຜູ້ມາເກີດເອງແທ້ໆ. ຄົນເຮົາປາດຖະໜາໄດ້ຜົວໄດ້ເມຍແລ້ວ ເວລາມັນຜິດມັນຖຽງກັນ ເວລາມັນເລີກກັນ ແລ້ວໄປລະບາຍຄວາມທຸກໃຫ້ຜູ້ນັ້ນຜູ້ນີ້ ໃຫ້ເຂົາຮັບຮູ້ຮັບຊາບ ຫຼື ໃຫ້ຜູ້ອື່ນຊ່ວຍເຫຼືອ ມັນວ່າຕາຈຸ້ຍ ຈະບົ່ນຫາພາສາອະໄລ ໃນເມື່ອຕົວເອງປາດຖະໜາເອງ ຕົວເອງເອົາເອງເນາະ ຕົວເອງພໍໃຈເອງເດີ. ຄົນອື່ນໄມ່ໄດ້ພໍໃຈໃຫ້ ແລ້ວໃຄຈະຊ່ວຍທ່ານໄດ້ ແມ່ນບໍ່? ເອົາ ຈະບົ່ນຫາພາສາອະໄລ ນີ້ຄຳອີ່ພໍ່ຍາບົວເວົ້າ. ຫຼວງຕາເຈົ້າຂາ ຜົວໄປມີເມຍນ້ອຍ ເພິ່ນໄປຟ້ອງຫຼວງຕາ ທຳຍັງໄງຈຶ່ງຈະໄດ້ຄືນ ວ່າຊັ້ນ. ໂອ້ຍ ໜູນີ້ທຸກເຫຼືອເກີນ ກິນບໍ່ໄດ້ ນອນບໍ່ຫຼັບ ວ່າຊັ້ນ. ຫຼວງຕາວ່າ ເຫຼີ ເພິ່ນວ່າ ແລ້ວມຶງບົ່ນຫາພາສາອະໄລ ບົ່ນຫາແມ່ມຶງເຫຼີ ເພິ່ນວ່າ ມຶງປາດຖະໜາເອົາເອງ ວ່າຊັ້ນ. ແມ່ນຄວາມເພິ່ນເດ້. ແມ່ນຕົວະ ໄປຟ້ອງເພິ່ນແໝ ຊິເພິ່ນເປົ່າເອົາຜົວຄືນມາຕິ. ໂອ້ຍ ອີຫ່າມຶງເອີຍ ຖ້າເຂົາເວົ້ານະ ມຶງກໍເອົາຜູ້ໃໝ່ກໍໄດ້ຕົວະ ແຕ່ມຶງໜີຂຶ້ນກໍເລີຍເນາະ. ກໍຈັ່ງຊັ້ນຕົວະ. ກໍຊິວ່າມາບົ່ນມາຈົ່ມວ່າເຈົ້າຂອງທຸກແບບນັ້ນແບບນີ້ເຮັດຫຍັງ? ເຈົ້າຂອງປາດຖະໜາເອົາເອງ ເຈົ້າຂອງໄປເອົາເອົາເອງເດ້ນັ້ນນະ ແມ່ນບໍ່ລະ? ທຸກຄົນກໍຄືກັນນັ້ນແຫຼະ ມາຈົ່ມອີ່ຫຍັງ? ເຈົ້າຂອງເປັນຜູ້ປາດຖະໜາເອົາເອງ ເຮັດເອົາເອງເດ້. ບໍ່ແມ່ນຜູ້ໃດເຮັດໃຫ້. ຈັ່ງຊັ້ນລະ. ສ່ວນເຮົາກໍເວົ້າຊັ້ນອີ່ຫຼີແຫຼ້ວ. ໂອ້ຍ ມຶງກໍມີຜູ້ດຽວບໍ່? ຊັ້ນມຶງກໍເອົາຜູ້ໃໝ່ກໍໄດ້ຕົວະ ຫັ້ນເດ້ເນາະ. ກໍມັນເລີກບໍ່ໄດ້. ອາລົມກາມມັນແມ່ນຂອງທຳມະດາເດ້ ແມ່ນບໍ່ລະ? ພວກວ່າຜົວດຽວເມຍດຽວ ຈັ່ງຊັ້ນຈັ່ງຊີ້ ມັນກໍຢາກເຊີງຜູ້ອື່ນຄືເກົ່າຫັ້ນແຫຼະເນາະ. ເອົາແມ້ ມັນແທ້ບໍ່ແມ່ນ ເອົານີ້ ບໍ່ມີໃຜປະຕິເສດຈັກຄົນຢູ່ໃນນີ້. ຂະໜາດຈູງແຂນກັນໄປຕະຫຼາດໃໝ່ໆກໍຕາມ ແຕ່ງງານກັນໃໝ່ໆກໍຕາມ ມັນຍັງຫຼຽວເບິ່ງຜູ້ນັ້ນຜູ້ນີ້ຢູ່ນະ ຜູ້ຊາຍກໍຕາມ ຜູ້ຍິງກໍຕາມ ຕັນຫາລາຄະສິ່ງດຽວກັນ ບໍ່ໄດ້ເລືອກເພດເລືອກຫຍັງເດ້ ບໍ່ເລືອກເພດເດີ ບໍ່ໄດ້ກ່ຽວກັບຜູ້ຍິງຜູ້ຊາຍເດ້. ເຫັນປັບມັນມັກປັບໂລດເດ້ ຂະໜາດຈູງແຂນກັນຢູ່ນີ້ ມັນງ່ຽງຂ້າງເບິ່ງກັນພຸ້ນພີ້ເນາະ ແມ່ນບໍ່ລະ? ເຈົ້າຈຸ້ຍເຈົ້າເຄີຍເປັນບໍ່? ຂ້ອຍບໍ່ວ່າຜູ້ອື່ນດອກ ຂ້ອຍກໍວ່າຂ້ອຍນີ້ແຫຼະ ຂ້ອຍກໍວ່າເຈົ້າຂອງ ເອົາເຈົ້າຂອງນີ້ແຫຼະມາເວົ້ານຳ ເອົາແມ່ງເບິດລະ ກູວ່າງາມເນາະ ແຕ່ຖ້າຂີ້ຮ້າຍບໍ່ເອົາເດ້ ພວກເຖົ້າໆເຕເຊະຢູ່ນີ້ບໍ່ເອົາເດ້ ໜັງທ້ອງອູດຫູດຢູ່ນີ້ມາໃກ້ເດ້ ທ້ອງແຕກໆລະລາຍ ຂາຕຶນໆ ເອີຍ ເນາະ. ຊັ້ນແຫຼະ ທຸກຄົນເປັນເບິດນັ້ນແຫຼະ ຈະເວົ້າວ່າດຽວ ວ່າໜຶ່ງດຽວ ບໍ່ມີດອກໜຶ່ງດຽວ ມີແຕ່ເອົາແມ່ງເບິດລະ ວ່າແຕ່ຜູ້ໄດ້ໂອກາດ. ເວົ້າຄວາມຈິງໂລດນາ ໃຜກໍເລີຍ ໜຶ່ງດຽວນີ້ຫາຍາກນະ. ແນ່ນອນຢູ່ແລ້ວ ເພາະມັນເປັນເລື່ອງຂອງຕັນຫາອຸປາທານແຕ່ລະຄົນເນາະ. ແລ້ວມັນກໍບໍ່ໄດ້ເລືອກວ່າ ເອົາຜູ້ນີ້ແລ້ວຊິພໍ ບໍ່ພໍເດ້ ມັນກໍຍັງຈະເອົາຜູ້ອື່ນອີກເນາະ. ຈັ່ງຊັ້ນແຫຼະ ຄືພວກຜູ້ຍິງເວລາອອກລູກ ຈັກຮ້ອງຈັກຈົ່ມຈັກດ່າຜົວ ລູກ 12 ຄົນພຸ້ນເດ້ຫັ້ນ ກູບໍ່ເອົາອີກແລ້ວ ກູບໍ່ເອົາອີກແລ້ວ. ເວົ້າຈັ່ງໃດລູກ 12 ຄົນ ກໍຊິຈົ່ມໄປອີ່ຫຍັງບາດນີ້ເນາະ. 12 13 14 15 16 ພຸ້ນ ຄືແມ່ຍ່າແພງ ແມ່ຫຼວງຕານັ້ນແຫຼະ ລູກ 16 ຄົນ. ຈັ່ງຊັ້ນແລ້ວ ນັ້ນແຫຼະ ຜູ້ໃດເປັນທຸກກັບເລື່ອງໃດກໍຊ່າງເດີ ຖາມເຈົ້າຂອງເບິ່ງເດີ. ເຈົ້າຂອງເປັນຜູ້ຢາກໄດ້ເອງເດ້ເນາະ ແລ້ວຊິມາຈົ່ມເຮັດຫຍັງ? ເອົາຄຳອີ່ພໍ່ໃຫຍ່ບົວນັ້ນວ່ານີ້ ຫຼວງຕາ ໜູເປັນທຸກ ນອນໄມ່ຫຼັບ ກິນໄມ່ໄດ້ ຜອມ ຜົວໜີໄປເອົາເມຍໃໝ່ ຈັ່ງຊັ້ນຈັ່ງຊີ້ ທຳຍັງໄງດີຫຼວງຕາ ນັ້ນນະເນາະ ໄປຟ້ອງເພິ່ນແໝ. ໃນເມື່ອເຈົ້າຂອງປາດຖະໜາເອົາເອງ ເພິ່ນວ່າ ແລ້ວຈະມາບົ່ນຫາພາສາອະໄລ ນີ້ ມັນແມ່ນຄວາມເພິ່ນເດ້ ເພິ່ນບໍ່ໄດ້ປາດຖະໜາໃຫ້ແໝ. ຈັ່ງຊັ້ນເດ້ ແມ່ນຄວາມເພິ່ນເດ້ເນາະ. ພວກເຮົາກໍດຶງມາຄືນໃສ່ເຈົ້າຂອງເດີ. ເວລາເປັນທຸກກັບອັນນັ້ນອັນນີ້ ພວກເຈົ້າໄປຢາກໄດ້ເອງເດ້ ພວກເຈົ້າຈັ່ງທຸກເອງເນາະ. ຄົນທີ່ບໍ່ທຸກຄືຄົນທີ່ບໍ່ຢາກໄດ້ ເຂົ້າໃຈບໍ່ລະ? ບໍ່ຢາກໄດ້ຫຍັງເລີຍ ບໍ່ຢາກໄດ້ເປັນຫຍັງເລີຍ ໝົດຢາກແລ້ວ ບໍ່ມີຜູ້ໃດບໍ່ທຸກກໍແລ້ວກັນ ພວກນີ້ນະ. ເອົາ ສະມາທານ.